ຕຳແໜ່ງປະທານາທິບໍດີສະຫະລັດຂອງນາຍບາຣັກ ໂອບາມາດ້ວຍนะครับ การประชุมสุดยอดผู้นำอาเซียนครั้งนี้มีประเด็นที่จะมีการหารือกันหลายประเด็นด้วยกัน โดยเฉพาะอย่างยิ่งการที่สหรัฐอเมริกานั้นต้องการที่จะหาข้อตกลงในหุ้นส่วนทางเศรษฐกิจภาคพื้นแปซิฟิก หรือที่รู้จักกันในชื่อย่อว่า TPP นะครับ สหรัฐนั้นหวังที่จะใช้ TPP เพื่อที่จะกระชับความสัมพันธ์ทางด้านเศรษฐกิจระหว่างสหรัฐกับภูมิภาคเอเชียแปซิฟิกนะครับ ซึ่งก็แน่นอนว่าการประชุມสำคัญครั้งนี้ องค์กรภาคเอกชนที่เคลื่อนไหวด้านสิทธิมนุษยชนในลาวนั้นก็ออกมา ສະບາຍດີເນາະ ທ່ານພໍ່ແມ່ພີ່ນ້ອງຜູ້ຮັບຟັງ. ອັນນີ້ຂ້ານ້ອຍມາຈັດລາຍການພິເສດກ່ອນລາຍການທີ່ປະທານໃຫຍ່ເພິ່ນຈະອອກ ເອົາຄລິບໂຕນີ້ມາສາຍໃຫ້ພິເສດເນາະ ໃຫ້ໄດ້ຮັບຟັງນຳກັນ. ປະຊາຊົນລາວນັ້ນມີເສລີພາບໃນການພູດ ໃນການສະແດງຄວາມຄິດເຫັນ ລວມທັງການວິພາກວິຈານ ຕວດສອບນະໂຍບາຍຂອງລັດຖະບານລາວມາກຂຶ້ນນະຄັບ ລວມທັງສາມາດທີ່ຈະ ດູການທຳງານຂອງລັດຖະບານລາວດ້ວຍວ່າເປັນຢ່າງໄລນະຄັບ. ຂໍ້ຮຽກຮ້ອງອັນໜຶ່ງທີ່ມີການຮຽກຮ້ອງກໍຄືຮຽກຮ້ອງໃຫ້ລັດຖະບານລາວປ່ອຍຕົວນັກໂທດທີ່ໃຊ້ອິນເຕີເນັດວິພາກວິຈານລັດຖະບານລາວຈຳນວນສາມຄົນທີ່ຖືກຈັບກຸມໄປກ່ອນໜ້ານີ້ນະຄັບ. ແຕ່ໃນສ່ວນມຸມມອງ ແລະ ຄວາມຮູ້ສຶກຂອງຄົນລາວທີ່ອາໄສຢູ່ໃນສະຫະລັດອາເມລິກາ ເຂົາຈະຮູ້ສຶກຢ່າງໄລກັບການທີ່ປະທານາທິບໍດີສະຫະລັດອາເມລິການະຄັບ ເດີນທາງເຢືອນລາວເປັນຄັ້ງແລກ ແລະ ການປະຊຸມສຸດຍອດຜູ້ນຳອາຊຽນທີ່ຜ່ານມານັ້ນ ລາວຈະໄດ້ປະໂຫຍດອະໄລຈາກມຸມມອງຂອງຄົນລາວທີ່ອາໄສຢູ່ໃນສະຫະລັດອາເມລິການະຄັບ. ເຮົາຈະພູດຄຸຍເລື່ອງນີ້ກັບຄຸນມາລີ ພູມມະວົງນະຄັບ ເປັນນັກທຸລະກິດຄົນລາວທີ່ອາໄສຢູ່ໃນສະຫະລັດອາເມລິກາ ອາໄສຢູ່ທີ່ເມືອງຊາຄຣາເມນໂຕ ແຄລິຟໍເນຍ. ສະຫວັດດີຄັບ ຄຸນມາລີຄັບ. ເຈົ້າ ສະບາຍດີ. ສະບາຍດີ. ຂອບຄຸນຫຼາຍໆເດີທີ່ໃຫ້ສຳພາດເນາະ. ເຈົ້າ ເຈົ້າ. ຂໍອະນຸຍາດພູດເປັນໄທນະຄັບ. ໄດ້ຄ່ະ ເຈົ້າ ຂໍອະນຸຍາດຕອບເປັນພາສາອັງກິດໄດ້ຢູ່ບໍ່ລະ? ໄດ້ ໄດ້. ໂອເຄ. ຈະພູດເປັນໄທໄດ້ບໍ່? ບໍ່ໄດ້. ກະໄດ້ຢູ່ ມັນຫາກບໍ່ຄ່ອຍຖະໜັດປານໃດ. ຄັນຊິເປັນໄປໄດ້ ຂໍເປັນພາສາລາວ ຫຼືວ່າເປັນພາສາອັງກິດປົນໄປເລີຍເນາະ. ໄດ້ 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 ໂອເຄ ຄັບ. ຄຸນມາລີນີ້ຢູ່ໃນ ຄືເກີດທີ່ລາວ ເກີດທີ່ອາເມລິກາເລີຍ ຫຼືວ່າຍ້າຍມາຈາກລາວຄັບ? ເກີດຢູ່ປະເທດລາວ ແລ້ວກະຖືວ່າເປັນອົບພະຍົບຈາກປະເທດລາວມາຢູ່ອາເມລິກາ ຕັ້ງແຕ່ອາຍຸ 13 ປີ. 13 ປີ ຄັບ. ຕອນນີ້ຢູ່ມາກີ່ປີແລ້ວຄັບ ທີ່ໃນອາເມລິກາ? ກະອາໄສຢູ່ອາເມລິການີ້ກະປະມານ ຈະ 30 ປີແລ້ວໄດ໋. ຄັບ ຄັບ. ມາເຖິງປະເດັນເລື່ອງຂອງການເຢືອນລາວຢ່າງເປັນທາງການຂອງປະທານາທິບໍດີຂອງສະຫະລັດ ຮູ້ສຶກຢ່າງໄລຄັບ ດູພາບທີ່ບາຣັກ ໂອບາມາ ເດີນທາງເຂົ້າໄປພົບປະກັບລັດຖະບານລາວ ທັງປະຊາຊົນລາວທີ່ຜ່ານມາ ຮູ້ສຶກຢ່າງໄລຄັບ? ກະຄວາມຮູ້ສຶກໂຕນີ້ນີ້ກະຄິດວ່າຊົງຊິແຊຄວາມຮູ້ສຶກອີກມຸມໜຶ່ງ ແລ້ວກະມີຄົນລາວອີກຫຼາຍກຸ່ມທີ່ອາດຈະຮູ້ສຶກແຕກຕ່າງກັນໄປ ແຕ່ສ່ວນຫຼາຍແລ້ວຄົນລາວສ່ວນຫຼາຍທີ່ຢູ່ອາເມລິການີ້ຊິຮູ້ສຶກພູມໃຈ ແລ້ວກະດີໃຈ ແລ້ວກະປື້ມໃຈທີ່ President Obama ເພິ່ນໄດ້ໄປຢ້ຽມຢາມເມືອງລາວນັ້ນ ເພາະວ່າມັນນີ້ມັນໃຫ້ຄວາມສຳຄັນຕໍ່ປະເທດລາວ. ສຳລັບຄົນລາວຢູ່ອາເມລິກາຊິຖືວ່າເຫັນວ່ານີ້ມັນເປັນຈຸດແລກ ຈຸດເລີ່ມຕົ້ນທີ່ປະເທດລາວ ທີ່ວ່າຄົນລາວຢູ່ປະເທດລາວ ແລ້ວກະຄົນລາວຢູ່ປະເທດອາເມລິການີ້ ມັນຊິສາມາດທີ່ຊິເຂົ້າມາຕໍ່ ເຂົ້າມາຕິດຕໍ່ເຊື່ອມໂຍງກັນໄດ້ ແລະ ຄິດວ່າເຫັນວ່າມັນຊິ ນີ້ເປັນຈຸດສຳຄັນ ແລະ ຈຸດແລກທີ່ຄົນລາວທີ່ສາມາດທີ່ຊິແບບວ່າ connect ນຳກັນ ແລ້ວກະເພາະວ່າມັນຈະມີປະຫວັດເກົ່າແກ່ນະ ສຳລັບຄົນລາວທີ່ຢູ່ປະເທດລາວ ແລະ ຄົນລາວນອກ ຄືວ່າລາວນອກກັບລາວໃນເນາະ ຊິເອີ້ນກັນວ່າຈັ່ງຊັ້ນ ທີ່ວ່າມັນມີເລື່ອງລາວ ເລື່ອງເກົ່າ ເລື່ອງທີ່ບໍ່ເຂົ້າໃຈກັນ ແລ້ວກະມັນກະເຮັດໃຫ້ຄົນລາວນີ້ບໍ່ສາມາດທີ່ຊິ unite ກັນໄດ້ ຫຼືວ່າຖືວ່າ you know, come together as a community, you know, ເພາະວ່າມັນຍັງມີເລື່ອງເກົ່າທີ່ you know, that prevent us from actually coming together and unite to better the community. So this is really, really one of those historical moments that we really see, you know, as a event where people from all over the world can finally heal. We can actually, you know, put aside what happened 40 something years ago. ແລະ ນີ້ກໍຄືວ່າເນາະ ຄວາມເຈັບປວດກັບເລື່ອງເກົ່າແກ່ຕັ້ງແຕ່ສະໄໝພໍ່ສະໄໝແມ່ ຜູ້ເພິ່ນມີຄວາມເຈັບປວດກັບເລື່ອງເກົ່າທີ່ເກີດຂຶ້ນມາ ແລ້ວມັນກໍເປັນສິ່ງທີ່ແບບວ່າມັນກໍຜ່ານ ມາຮອດລູກ ລຸ້ນລູກລຸ້ນຫຼານ ແລ້ວກໍຮູ້ສຶກເຈັບກັບສິ່ງທີ່ເກີດຂຶ້ນ ແລ້ວຄວາມເຈັບປວດສິ່ງນີ້ນີ້ ມັນເປັນສິ່ງທີ່ມັນເຮັດໃຫ້ມັນຍາກສຳລັບຄົນລາວທີ່ຢູ່ນີ້ກັບຄົນລາວທີ່ຢູ່ໃນ ທີ່ຊິກັບມາຮັກແພງກັນໄດ້ຄືເກົ່າ. So President Obama ເພິ່ນໄປຢ້ຽມຢາມຈັ່ງຊີ້ນີ້ ມັນຖືວ່າເປີດໂອກາດໃຫ້ຄົນລາວທັງສອງຝ່າຍນີ້ໄດ້ເຂົ້າມາຮ່ວມມືກັນ ເຂົ້າມາຈັບກັນ ເຂົ້າມາແລ້ວກໍວ່າ ແບບວ່າເລື່ອງເກົ່າແກ່ຫັ້ນກະຖິ້ມມັນໄປຊະ ແບບວ່າ you know, we move forward ແມ່ນບໍ່ລະ? ເພາະວ່າແນວໃດທີ່ມັນຊິເປັນ ມັນຊິດີຕໍ່ປະເທດບ້ານເກີດຂອງບ້ານພໍ່ບ້ານແມ່ເຮົາ ເຮົາຄົນລາວຢູ່ນີ້ສາມາດຊ່ວຍໄດ້ຫຼາຍ ສາມາດເຮັດໄດ້ຫຼາຍ ເຮັດໄດ້ຫຼາຍຢ່າງທີ່ຄົນລາວຢູ່ເມືອງລາວເຮັດບໍ່ໄດ້ ເພາະວ່າຄືຖືວ່າຄົນລາວໃນປະເທດກໍມີຄວາມສຳຄັນ ຄົນລາວນອກປະເທດກໍມີຄວາມສຳຄັນບໍ່ແພ້ກັນ ທີ່ຊິຕ້ອງຊ່ວຍກັນ ຈັບມືກັນຊ່ວຍກັນ ເພື່ອທີ່ປະເທດລາວຊິໄດ້ຍົກລຳດັບ. ປະທານາທິບໍດີສະຫະລັດເດີນທາງໄປເຢືອນລາວເນີ້ຍ ເນາະ ຄວາມເຂົ້າໃຈລະຫວ່າງຄົນລາວໃນ ກໍຄືຄົນລາວທີ່ຢູ່ໃນປະເທດໄທ ກັບຄົນລາວນອກເນີ້ຍ ກໍຄືຄົນລາວທີ່ອາໄສຢູ່ໃນຕ່າງປະເທດເນີ້ຍ ຈະໄດ້ມີຄວາມເຂົ້າໃຈຕົງກັນ ຫຼືມີຄວາມສາມັກຄີຕໍ່ກັນ ອັນນີ້ຈະເປັນປະເດັນໃດບ້າງ? ກະສ່ວນຫຼາຍນີ້ຈະປະເດັນເລື່ອງ ກະເລື່ອງແບບລະບອບເກົ່າກັບລະບອບໃໝ່ເນາະ. ຄືສົມມຸດວ່າ ແບບວ່າພໍ່ແມ່ຜູ້ເພິ່ນພາມານີ້ ເພິ່ນຊິຮູ້ສຶກເຈັບປວດ ແລ້ວກະເໝືອນວ່າຄຽດແຄ້ນບໍ ແບບວ່າບໍ່ເຂົ້າໃຈບໍ ຫຼືວ່າກຽດຊັງປະມານນີ້ ກັບລະບອບໃໝ່ ລະບອບ ຕອນນັ້ນກໍເອີ້ນວ່າລະບອບຄອມມິວນິດ ເພາະວ່າມັນກໍມີການ ເທື່ອ ເພາະວ່າຄົນລາວລຸ້ນເກົ່ານີ້ກໍເຈັບ ກໍຖືວ່າໄດ້ໄປສຳມະນາບໍ ຫຼືວ່າຜູ້ຕາຍກໍມີເນາະ ແລ້ວຜູ້ທີ່ວ່າເສຍ ແບບວ່າເສຍໝົດທຸກຢ່າງທີ່ເພິ່ນເຄີຍສ້າງສົມມາ ແລະ ອັນນີ້ກໍໂດຍສະເພາະຜູ້ທີ່ເພິ່ນເຄີຍເປັນຕຳຫຼວດເກົ່າ ເປັນທະຫານເກົ່າບໍ ປະມານນີ້ນະ ແລ້ວເພິ່ນກໍແບບວ່າມັນ ຄວາມແຄ້ນມັນກໍຫຼາຍ ຄວາມເຈັບປວດມັນກໍຫຼາຍ ຕ່າງຝ່າຍຕ່າງມີເຫດຜົນຂອງແຕ່ລະຄົນ ຄົນຝັ່ງລາວເພິ່ນກໍມີເຫດຜົນຂອງເພິ່ນເອງເນາະ. ອັນນີ້ມັນແບບວ່າຄົນສະໄໝເກົ່ານີ້ເພິ່ນຊິຍັງຄຶດ ເພິ່ນຊິຍັງເຈັບກັບສິ່ງນີ້ ເຈັບປວດກັບສິ່ງນີ້ ແລ້ວເພິ່ນບໍ່ສາມາດທີ່ຊິແບບວ່າມອງຂ້າມມັນ ບໍ່ສາມາດທີ່ຊິຖິ້ມມັນໄປໄດ້. ມັນກໍມີຫຼາຍທ່ານທີ່ແບບວ່າຄຶດຮອດບ້ານເນາະ ຢາກເມືອ ຢາກກັບເມືອຢ້ຽມບ້ານ ຍາດພີ່ນ້ອງທີ່ຍັງເຄີຍຢູ່ລາວກໍມີ ຢາກເມືອຢາມ ແຕ່ວ່າເມືອບໍ່ໄດ້ ຍ້ອນວ່າຄວາມຊົງຈຳມັນເຈັບປວດຫຼາຍ ເພິ່ນເມືອລາວ ກັບຄືນເມືອລາວບໍ່ໄດ້ນະ. ຫາກແຕ່ວ່າຄົນລຸ້ນໃໝ່ນີ້ ຊິບໍ່ໃຄ່ຄຶດປານນັ້ນໜ້ອຍໜຶ່ງ. ແມ່ນຢູ່ ເພາະວ່າຜູ້ເປັນວ່າຜູ້ໃຫຍ່ເພິ່ນເຄີຍເລົ່າໃຫ້ຟັງ ເວົ້າໃຫ້ຟັງວ່າເລື່ອງລາວມັນເປັນມາແນວໃດນີ້ ຄົນລຸ້ນໃໝ່ນີ້ກໍຮູ້ສຶກເຈັບປວດກັບ ເພາະວ່າຜູ້ປົກຄອງພໍ່ແມ່ເຮົາກໍເຈັບປວດມາ ເຮົາກໍຮູ້ສຶກໄດ້ ແຕ່ວ່າເຮົາກໍ ຄວາມຄຶດເຮົາກໍແຕກຕ່າງໄປແດ່ແລ້ວ ເພາະວ່າດຽວນີ້ຄົນລາວລຸ້ນໃໝ່ສ່ວນຫຼາຍຈະຄຶດເຖິງເລື່ອງແບບ progressive ເນາະ ແນວໃດທີ່ວ່າ ແນວໃດຊິຊ່ວຍ development ຊ່ວຍໃຫ້ປະເທດລາວໄດ້ຍົກລຳດັບຂຶ້ນມານີ້ ເຮົາກໍຢາກເຮັດນຳຫັ້ນນະ. ເພາະສະນັ້ນແລ້ວ ຄົນລາວລຸ້ນໃໝ່ນີ້ຊິຮູ້ສຶກ ຄັນໄດ້ເຫັນຮູ້ສຶກວ່າຢູ່ຝ່າຍກາງ ຢູ່ຝ່າຍກາງສຳລັບຄົນລຸ້ນເກົ່າ ທີ່ຍັງຍຶດກັບຄວາມເຈັບປວດນັ້ນຢູ່ ແລ້ວກະຄົນລຸ້ນໃໝ່ທີ່ຢາກຊ່ວຍໃຫ້ປະເທດລາວເຮົາ ເພາະວ່າຈັ່ງໃດກໍແມ່ນບ້ານເກີດເມືອງນອນ ເປັນບ້ານເປັນເມືອງປະເທດທີ່ພໍ່ແມ່ເຮົາເກີດຢູ່ເນາະ ເພາະວ່າເຮົາກໍຄົນລາວ ຊິໄປຢູ່ໃສຢູ່ປະເທດໃດກໍຍັງເປັນຄົນລາວຢູ່ຄືເກົ່າ ບໍ່ວ່າຈັ່ງໃດເຮົາກໍຍັງຮັກປະເທດລາວຢູ່ຄືເກົ່າ ເຮົາກໍຢາກເຫັນປະເທດລາວນີ້ຍົກລຳດັບຂຶ້ນມາ ຢາກເຫັນພີ່ນ້ອງຄົນລາວເຮົາຢູ່ປະເທດລາວມີແບບວ່າມີຊີວິດທີ່ດີຂຶ້ນ ມີຄວາມເປັນຢູ່ທີ່ດີຂຶ້ນ ແລ້ວກະ ແລະສຳລັບຄົນລາວທີ່ມາຢູ່ເມືອງນອກນີ້ ໃນເມື່ອກຸ່ມເຮົານີ້ໄດ້ດີແລ້ວ ມີຄວາມຮູ້ ເພາະວ່າຫຼາຍຄົນກໍໄດ້ເຖິງຂັ້ນປະລິນຍາເອກ ປະລິນຍາໂທ ເຮົາກໍມີຄວາມຮູ້ຄວາມສາມາດຫຼາຍ ເຮົາກໍຢາກຊ່ວຍປະເທດລາວ ເຮົາຢາກໃຊ້ຄວາມຮູ້ທີ່ຮຽນມານີ້ນະ ໃຫ້ມັນເປັນປະໂຫຍດຕໍ່ປະເທດລາວ. ໂອເຄເນາະ ແຕ່ວ່າມັນກໍຍັງໃຊ້ເປັນປະໂຫຍດຕໍ່ປະເທດລາວຍັງບໍ່ຄ່ອຍໄດ້ເທື່ອ ເພາະວ່າປະເທດລາວດຽວນີ້ແບບວ່າເພິ່ນຈະມີລະບົບ ບໍ່ມີກົດໝາຍເພິ່ນ ຖືວ່າ foreign policy ຂອງເພິ່ນທີ່ຍັງບໍ່ທັນໄດ້ເປີດໂອກາດໃຫ້ຄົນລາວນອກນີ້ໄດ້ເຂົ້າໄປມີບົດບາດໃນປະເທດເທື່ອ ຫຼືວ່າຊິໃນມຸມຂອງທຸລະກິດ ຊິໃນມຸມຂອງສັງຄົມສົງເຄາະປະມານນີ້ ກໍຍັງ ເພິ່ນຍັງບໍ່ເປີດກວ້າງຫຼາຍຫັ້ນນະ ຍັງບໍ່ໄດ້ມີ policy ທີ່ຊິແບບວ່າເຮັດໃຫ້ຄົນລາວຢູ່ເມືອງນອກຮູ້ສຶກວ່າເຮົານີ້ welcome ເຂົ້າໄປໃນປະເທດກໍບໍ່ແມ່ນຫັ້ນນະ ເພາະວ່າຍັງມີການກັ້ນກັນຢູ່ ອັນນີ້ແມ່ນຄວາມຮູ້ສຶກຂອງລາວຢູ່ນີ້ເນາະ. ເພາະສະນັ້ນແລ້ວຄົນລາວຢູ່ເມືອງນອກນີ້ຊິຢາກເຫັນ policy ຂອງປະເທດລາວທີ່ຊິຊ່ວຍໃຫ້ຄົນລາວຢູ່ເມືອງນອກນີ້ໃຫ້ໄດ້ເຂົ້າໄປມີບົດບາດໃນແງ່ມຸມຂອງທຸລະກິດ ຫຼືວ່າແງ່ມຸມຂອງຊ່ວຍປະເທດ ຊ່ວຍແບບວ່າປະເທດລາວໃຫ້ມີ ໂດຍສະເພາະເລື່ອງການສຶກສາເນາະ ການເປັນຢູ່ຂອງຄົນ humanitarian ເນາະ ສັງຄົມສົງເຄາະ ອັນນີ້ກະຢາກເຂົ້າໄປມີບົດບາດ ມີສຽງ ມີຄວາມຄິດຄວາມເຫັນ. ຫາກແຕ່ວ່າດຽວນີ້ ຊ່ວງແບບວ່າກະມີກຸ່ມຊຸມຊົນຄົນລາວທີ່ເພິ່ນແບບວ່າກຳລັງຈັດຕັ້ງ ອີຫຍັງກໍ US Laos Council for Development ອັນນີ້ເປັນກຸ່ມຂອງຄົນລາວທີ່ເພິ່ນຈັບກຸ່ມກັນເພື່ອທີ່ຊິຈັດຕັ້ງຂຶ້ນໄວ້ ເພື່ອທີ່ຊິຊ່ວຍເຫຼືອ ຫຼືວ່າເປັນ bridge ເປັນ coalition ທີ່ຊິຊ່ວຍໃຫ້ຄົນລາວຢູ່ນອກ ແລ້ວກະຄົນລາວຢູ່ໃນ ໄດ້ມີຄວາມແບບວ່າສາມາດທີ່ຊິເຂົ້າມາ connect ກັບກັນໄດ້ ແລະ ຊ່ວຍເຫຼືອກັນຕໍ່ກັນ ເພື່ອທີ່ວ່າປະເທດລາວກະຊິໄດ້ benefit ແລະ ຄົນລາວຢູ່ອາເມລິກາກະຊິໄດ້ມີ benefit ນຳກັນຫັ້ນນະ. พูดถึงเรื่องของสหรัฐอเมริกาเองเนี่ย แน่นอนคนลาวที่อยู่ในสหรัฐอเมริกา ความรู้สึกที่มันเป็นบาดแผลในใจในสงครามเมื่อ 40 กว่าปีที่แล้วนะฮะ ที่สหรัฐอเมริกานี่ก็เอาระเบิดไปทิ้งในสงครามเวียดนาม ซึ่งไทยก็มีส่วนหนึ่งด้วย เพราะเป็นฐานทัพของสหรัฐอเมริกา คนลาวที่อยู่ในลาวยังคงมีความเกลียดชังหรือไม่พอใจສະຫະລັດອາເມລິກາຢູ່ໄໝຄັບ ຄົນລາວໃນອະຄັບ? ບໍ່ໄດ້ ອັນນີ້ນີ້ ມັນບໍ່ເປັນ general sentiment ທີ່ເຖິງຊິວ່າ ກໍບໍ່ເຖິງຂັ້ນວ່າມີຄວາມແຄ້ນ ຫຼືວ່າການກຽດຊັງ ຫາກແຕ່ວ່າຄົນລາວທີ່ຢູ່ອາເມລິການີ້ ເຮົາກໍຍັງຮູ້ວ່າ ໂອເຄ ລະເບີດທີ່ຖືກໄປຖິ້ມຢູ່ເມືອງລາວນີ້ ມັນເປັນຄວາມຮັບຜິດຊອບຂອງປະເທດອາເມລິກາ ຂອງລັດຖະບານອາເມລິກາ ແລ້ວຄົນລາວທີ່ຢູ່ນີ້ເຖິງໄດ້ມີການຊຸກຍູ້ ແລະ ເພື່ອທີ່ລັດຖະບານອາເມລິການີ້ຊິໄດ້ຍື່ນມືເຂົ້າໄປຊ່ວຍປະເທດລາວ. ຍົກຕົວຢ່າງກໍຄື Legacy of War Legacy of War ນີ້ເປັນເອເຈນຊີທີ່ຖືກຈັດຕັ້ງຂຶ້ນ ເພື່ອທີ່ວ່າຄົນລາວນີ້ຊິສາມາດເຂົ້າໄປ pressure ຫຼືວ່າເຂົ້າໄປ lobby ຫຼືວ່າໄປ raise awareness ໃຫ້ສຳລັບຄົນອາເມລິກາໂດຍທົ່ວໄປ ແລ້ວກະໂດຍສະເພາະລັດຖະບານອາເມລິກາໃຫ້ເຂົ້າມາມີບົດບາດໂດຍການໃຫ້ເງິນ funding ກະແປວ່າມັນເປັນ effort ຂອງ Legacy of War Agency ນີ້ ມັນກະທີ່ຊິຊ່ວຍເຮັດໃຫ້ທີ່ວ່າທຸກມື້ນີ້ທີ່ປະທານາທິບໍດີ President ເພິ່ນໃຫ້ເງິນເຂົ້າໄປ 90 ລ້ານ ກະມັນກະອີງຕາມນະໂຍບາຍຂອງ Legacy of War ນີ້ ມັນກະຊ່ວຍໄດ້ຫຼາຍ. ຖ້າບໍ່ມີ Legacy of War ມັນກະຊົງຊິບໍ່ issue ນີ້ກະຊົງຊິບໍ່ເຂົ້າມາເປັນ center focus ເນາະ. ເພາະສະນັ້ນແລ້ວກະຜູ້ທີ່ວ່າເປັນ executive director ຜູ້ທີ່ຈັດຕັ້ງ Legacy of War ແມ່ນນາງຈັນນະພາ ທີ່ President Obama ເພິ່ນໄດ້ເອີ່ຍຂຶ້ນມາຫັ້ນ ລາວກໍມີບົດບາດມີສ່ວນຫຼາຍ ແຕ່ວ່ານີ້ມັນກະຄົນຜູ້ດຽວກະເຮັດຫຍັງບໍ່ໄດ້ ມັນກະຕ້ອງ ຄົນລາວຢູ່ອາເມລິການີ້ມັນກະຕ້ອງຊ່ວຍກັນ ຫຼືວ່າໂດຍການ donate ການ push ຫຼືວ່າຍົກ Legacy of War ນີ້ໃຫ້ຂຶ້ນມາເປັນ agency ທີ່ສຳຄັນເນາະ. ເພາະສະນັ້ນແລ້ວມັນກະແບບວ່າຄົນລາວຢູ່ອາເມລິການີ້ ມັນກະມີບົດບາດຫຼາຍຢ່າງທີ່ບາງເທື່ອຫັ້ນ ປະເທດ ແບບວ່າລັດຖະບານລາວ ຫຼືວ່າຄົນລາວຢູ່ພຸ້ນອາດຈະຍັງບໍ່ເຂົ້າໃຈ ຫຼືວ່າຍັງບໍ່ແນ່ໃຈວ່າຄົນລາວຢູ່ພີ້ນີ້ໄດ້ເຮັດອີ່ຫຍັງບໍ່ທີ່ຊິຊ່ວຍເຫຼືອປະເທດລາວ ປະເທດຊາດບ້ານເກີດ. ມັນມີໄດ້ຫຼາຍຢ່າງຫຼາຍແນວອີກ ວ່າຄົນລາວຢູ່ອາເມລິການີ້ມີບົດບາດຫຼາຍຢ່າງທີ່ຊ່ວຍເຫຼືອໃນຄົນລາວໄດ້ ນອກເໜືອເສຍຈາກວ່າເຮົາຊິມີການຊຸກຍູ້ເລື່ອງທາງ Congress ສະພາສູງສະພາຕ່ຳຢູ່ພີ້ເນາະ. ອັນນີ້ນີ້ ແລ້ວກໍມັນກໍມີໂດຍສະເພາະງານສັງຄົມສົງເຄາະຈັ່ງຊີ້ນີ້ ຄືຄົນລາວທີ່ກັບບ້ານນີ້ ແລ້ວກໍໄປສ້າງວັດ ສ້າງໂຮງຮຽນ ສ້າງຫຼາຍຢ່າງ ເພື່ອວ່າທີ່ຊ່ວຍເຫຼືອຄົນທຸກຄົນຍາກທີ່ເມືອງລາວນີ້ກໍຫຼາຍ. ແລ້ວການທີ່ຄົນລາວຢູ່ພີ້ສົ່ງເງິນເຂົ້າໄປໃຫ້ພີ່ໃຫ້ນ້ອງທີ່ຢູ່ເມືອງລາວ ແຕ່ລະປີນີ້ກໍມັນກໍຫຼາຍລ້ານຫຼາຍລ້ານເງິນທີ່ວ່າເຂົ້າມາໃນປະເທດ ແລ້ວຄົນລາວທີ່ກັບໄປທ່ຽວບ້ານແຕ່ລະເທື່ອນີ້ ຢ່າງໜ້ອຍແຕ່ລະຄົນທີ່ກັບບ້ານຈະຕ້ອງເບິດເປັນໝື່ນ ດຽວແປວ່າໝື່ນບາດ ໝື່ນດອນລາເນາະ ມັນຫຼາຍ ເງິນດອນລາທີ່ເຂົ້າໃນປະເທດລາວ ແລ້ວເຂົ້າໄປບຳບັດບຳລຸງປະເທດລາວໃນຫຼາຍໆດ້ານ ມັນຫຼາຍຈົນແບບວ່າ ຈົນບາງເທື່ອນີ້ເຮົາຮູ້ສຶກວ່າ ຄັນບໍ່ຮູ້ວ່າປະເທດ ລັດຖະບານລາວນີ້ໃຫ້ຄວາມສຳຄັນນັ້ນບໍ່. ອັນນີ້ກໍເປັນສິ່ງທີ່ຄົນລາວຢູ່ອາເມລິກາໄດ້ຮູ້ສຶກວ່າ ກໍຢາກໃຫ້ປະເທດ ແບບວ່າລັດຖະບານລາວນີ້ໄດ້ເປີດໂອກາດໃຫ້ຄົນລາວເຂົ້າມີບົດບາດຫຼາຍກວ່ານີ້ ເພາະວ່າບໍ່ມີໃຜດອກທີ່ວ່າບໍ່ຢາກຊ່ວຍເຫຼືອປະເທດຊາດບ້ານເກີດເມືອງນອນຂອງພໍ່ຂອງແມ່ໃຫ້ດີຂຶ້ນ. ທຸກຄົນກໍຢາກເຮັດແບບນັ້ນເບິດ. ໃນເລື່ອງຂອງການເມືອງນີ້ ແນ່ນອນຄົນລາວທີ່ຢູ່ນອກປະເທດ ໂດຍສະເພາະໃນສະຫະລັດອາເມລິກາເອງ ກໍມີຄວາມຄິດ ຫຼື ມີຄວາມຫວັງນະຄັບ ວ່າຕ້ອງການທີ່ຈະໃຫ້ລາວນັ້ນເປັນປະຊາທິປະໄຕມາກກວ່ານີ້ ຫຼືວ່າເປັນການເມືອງທີ່ເປັນປະຊາທິປະໄຕ ມີເສລີພາບຂອງປະຊາຊົນມາກກວ່າທີ່ເປັນຢູ່. ອັນນີ້ເປັນຄວາມຕ້ອງການຂອງຄົນລາວນອກປະເທດສ່ວນໃຫຍ່ໄໝຄັບ? ແມ່ນແລ້ວ ແມ່ນແລ້ວ ຄົນລາວທີ່ມາຢູ່ເມືອງນອກນີ້ເນາະ ກະມາຢູ່ນີ້ຫຼາຍຄົນກະ 30 ປີ 40 ປີ ຜູ້ລາງຄົນນີ້ກະມາເຕີບໃຫຍ່ຢູ່ພີ້ ກະແບບວ່າຊີວິດຄວາມເປັນຢູ່ຢູ່ພີ້ນີ້ກະ ມັນກະອີງຕາມປະຊາທິປະໄຕຢູ່ພີ້ເນາະ. ຫາກແຕ່ກໍເຂົ້າໃຈ ຫຼາຍຄົນກໍເຂົ້າໃຈຢູ່ວ່າ ແບບວ່າມັນແລ້ວແຕ່ນະ ມັນແລ້ວແຕ່ວ່າຄົນລາວຢູ່ພີ້ບາງຄົນກະບໍ່ໃຄ່ເບິ່ງ ບໍ່ໃຄ່ເຂົ້າການເມືອງ ແລ້ວກະບໍ່ໃຄ່ຮູ້ເລື່ອງທາງນີ້ແດ່ໜ້ອຍໜຶ່ງ ຫຼືວ່າເຖິງຮູ້ ບາງຄົນກະຊິຄິດອີງຕາມແຕ່ຄວາມຮູ້ສຶກ ຫຼື ຄວາມເຫັນຂອງຕົວເອງ ເພາະວ່າຄັນເຈົ້າຢູ່ພີ້ແລ້ວເຈົ້າຄຸ້ນເຄີຍກັບແບບວ່າປະຊາທິປະໄຕເນາະ ລະບົບນີ້ ເຈົ້າກໍຢາກໃຫ້ປະເທດລາວເປັນແບບນັ້ນ ກໍແມ່ນຢູ່ ຫາກແຕ່ວ່າຕ້ອງເຂົ້າໃຈວ່າປະເທດລາວ ແບບວ່າຊ່ວງ 40 ປີມານີ້ ແບບວ່າມັນກະຫາບໍ່ສະຫງົບງຽບເນາະ. ແຕ່ກີ້ປະເທດບ້ານເມືອງເຮົາກໍບໍ່ຄ່ອຍສະຫງົບປານໃດ ແຕ່ 40 ປີມານີ້ ກະປະເທດລາວນີ້ກະເຮັດໄດ້ດີ ແລ້ວກະເຮັດໄດ້ຫຼາຍເຕີບ ກໍໝາຍຄວາມວ່າເພິ່ນກໍມີການປ່ຽນແປງໄປຫຼາຍເຕີບ. ມັນອາດຈະບໍ່ໄວພໍເນາະ ສຳລັບຄົນບາງຄົນ ຄົນບາງກຸ່ມທີ່ຄິດວ່າຢາກໃຫ້ປະເທດລາວນີ້ແບບວ່າ ອາທິດໜ້ານີ້ໃຫ້ປ່ຽນລະບອບເປັນປະຊາທິປະໄຕໄປເລີຍແບບຈັ່ງຊັ້ນນະ ມັນກໍຊົງຊິເປັນໄປບໍ່ໄດ້ ເພາະວ່າຜູ້ໃຫຍ່ຢູ່ບ້ານເຮົາຫັ້ນ ເພິ່ນກໍພະຍາຍາມເຕັມສຸດ ເຕັມຄວາມສາມາດຕາມທີ່ເພິ່ນຮູ້ ມັນອາດຈະບໍ່ທັນໃຈ ແລ້ວກໍບໍ່ໄວເທົ່າທີ່ເຮົາຢາກໃຫ້ເປັນ. ຫາກແຕ່ວ່າປະເທດລາວຫຼາຍປີມານີ້ ເພິ່ນກໍມີແບບວ່າເພິ່ນກໍມີການ ບົດບາດຂອງເພິ່ນກໍຄືວ່າເພິ່ນກໍມີການປ່ຽນແປງໄປຢູ່ ປ່ຽນແປງໄປຫຼາຍແລ້ວ ຫາກແຕ່ວ່າມັນກໍດີຂຶ້ນໄປເລື້ອຍໆຫັ້ນນະ. ແບບວ່າຄົນລາວຢູ່ພີ້ກໍຕ້ອງພະຍາຍາມຊຸກຍູ້ເນາະ ຊຸກຍູ້ຄືວ່າໃຫ້ມີ policy ໃຫ້ມີລະບອບທີ່ຊິຊ່ວຍໃຫ້ປະເທດລາວນີ້ ຢາກໃຫ້ເພິ່ນໄດ້ມີຄວາມສາມາດທີ່ຊິວ່າກ້າວເຂົ້າມາທາງປະຊາທິປະໄຕເທື່ອລະໜ້ອຍ ເທື່ອລະໜ້ອຍເນາະ. ແຕ່ວ່າຊິວ່າເຮົາຊິໄປບີບໃຫ້ເພິ່ນນີ້ເປັນໄວໆ ມັນກໍຊົງຊິເປັນໄປບໍ່ໄດ້ ມັນກໍຕ້ອງເອົາຕາມຄວາມສາມາດຂອງເພິ່ນ. ແລ້ວຄິດວ່າການທີ່ລັດຖະບານອາເມລິກາໄດ້ເຂົ້າໄປພົວພັນນຳປະເທດລາວນີ້ ຄິດວ່າຄົນລາວຢູ່ພີ້ເນາະ ສ່ວນຫຼາຍກໍແບບວ່າມັນຄືວ່າຊິມີແຕ່ສິ່ງດີໆທີ່ຊິເກີດຂຶ້ນ ຄືຊິຕິດຕາມມາ ເພາະວ່າລາວຢູ່ພຸ້ນກັບລາວຢູ່ພີ້ນີ້ ມັນເຍືອງໃຍກັນມາຫຼາຍປີແລ້ວນີ້ ຄືອັນນີ້ເປັນປະຕູນະ ເປັນເປີດປະຕູເພື່ອຊິໃຫ້ ຄິດວ່າລັດຖະບານອາເມລິການີ້ອາດຈະຫຼຽວອີງມາທາງອາເມລິກາແດ່ໜ້ອຍໜຶ່ງ ຫຼືວ່າທາງ policy ໃດທີ່ຊິບໍ່ເປັນພິດເປັນໄພຕໍ່ປະເທດຊາດຫຼາຍຈັ່ງຊີ້ນະ ເພິ່ນກໍຊົງຊິເຮັດໄດ້. ຄັນວ່າ policy ໂຕໃດທີ່ມັນຊິບໍ່ດີຕໍ່ປະເທດບ້ານເຮົາຈັ່ງຊີ້ ເພິ່ນກໍຊົງຊິບໍ່ເອົາຕາມ. ອັນນີ້ມັນເປັນເລື່ອງຂອງຜູ້ໃຫຍ່ ແບບວ່າທັງສອງປະເທດເພິ່ນຊິເຄລຍກັນເອງເນາະ ຄິດວ່າໂຕນີ້ນະ. ຄັບ ແລ້ວຖ້າຢ່າງນັ້ນ ຄົນລາວໃນ ກໍຄືຄົນລາວທີ່ອາໄສຢູ່ໃນປະເທດໄທຕອນນີ້ເນຍ ຖ້າຖາມໃຈເຂົາລຶກໆແລ້ວເນຍ ເຂົາຕ້ອງການປະຊາທິປະໄຕ ສິດທິເສລີພາບ ຫຼືວ່າຕ້ອງການການເມືອງທີ່ເປັນແບບທຸກວັນນີ້ໄໝຄັບ? ແຕ່ຄັນເລິກໆແລ້ວເນາະ ເພິ່ນກໍຢາກໄດ້ລະບອບປະຊາທິປະໄຕນັ້ນແຫຼະ ເພາະວ່າການທີ່ປະຊາທິປະໄຕນີ້ມັນ ຄົນເຮົາແຕ່ລະຄົນນີ້ມັນສາມາດທີ່ຊິເວົ້າໄດ້ຕອບໄດ້ ສາມາດເປັນໂຕຂອງຕົວເອງ. ອັນນີ້ນີ້ເຮົາກະຜູ້ໃດກໍມັກຢູ່ແບບນັ້ນເນາະ ຊິວ່າ ຫາກແຕ່ວ່າລາວຢູ່ໃນປະເທດນີ້ກໍຊົງຊິຍັງບໍ່ສາມາດແບບວ່າເວົ້າຕາມທີ່ໃຈຢາກເວົ້າໄດ້ຈັ່ງຊີ້ນະ. ອັນນີ້ນີ້ມັນກະເປັນສິ່ງທີ່ເຮົາກໍຮູ້ກັນຢູ່ວ່າຄົນລາວທີ່ໄດ້ເຕີບໃຫຍ່ມາກັບລະບອບປະຊາທິປະໄຕ ເຮົາກະແບບວ່າເຮົາເວົ້າໄດ້ ຢູ່ພີ້ເຮົາກ້າເວົ້າ ເຮົາກ້າເວົ້າກ້າເຮັດເນາະ ອັນນີ້ມັນເປັນສິດທິຂອງເຮົາ. ຫາກແຕ່ວ່າອັນນີ້ນີ້ ຄັນເວລາເຮົາ ຄັນຊິໃຫ້ຄົນລາວທີ່ຢູ່ພີ້ແລ້ວກັບໄປຢູ່ເມືອງລາວ ມັນກະຊົງຊິຢູ່ບໍ່ໄດ້ ເພາະວ່າເຮົາຢູ່ແບບນັ້ນບໍ່ໄດ້ລະເດ ເພາະວ່າເຮົາຄຸ້ນເຄີຍກັບປະຊາທິປະໄຕ ແລ້ວເຮົາໄປຢູ່ພຸ້ນແລ້ວເຮົາບໍ່ສາມາດກະທຳ ບໍ່ສາມາດເປີດໃຈເວົ້າ ບໍ່ສາມາດຕຳໜິ ບໍ່ສາມາດ ເພາະວ່າຄັນບໍ່ມີສິ່ງເຫຼົ່ານີ້ ມັນກະຊິບໍ່ມີສິ່ງທີ່ຊິແບບວ່າບີບ ຫຼືວ່າຊ່ວຍ ຫຼືວ່າໃຫ້ ໃຫ້ລັດຖະບານນີ້ໄດ້ມີການປ່ຽນແປງເນາະ. ອັນນີ້ຄັນເຮົາ ແລ້ວແມ້ແຕ່ຄົນລາວຢູ່ອາເມລິກາເອງ ເວລາທີ່ເຮົາເວົ້າຫຍັງໄປຈັ່ງຊີ້ນະ ເຮົາກໍຕ້ອງໄດ້ລະວັງນຳ ເຮົາກໍຕ້ອງໄດ້ເວົ້າແບບລະວັງນຳ ເພາະວ່າເຮົາມີພີ່ມີນ້ອງຢູ່ປະເທດລາວຫັ້ນຫຼາຍ ແລ້ວເຮົາກໍທ່ຽວເມືອບ້ານຫັ້ນຫຼາຍຊີ້ນະ. ແລ້ວຖ້າເຮົາເວົ້າຫຍັງທີ່ແບບວ່າມັນຮຸນແຮງເກີນໄປຈັ່ງຊີ້ນີ້ ເຮົາກໍແບບວ່າເຮົາກໍຕ້ອງຍັງ ເຮົາເວົ້າຫຍັງເຮົາກໍຕ້ອງເວົ້າຈົ່ງຫັ້ນນະ ເຂົ້າໃຈ. ເຖິງແມ້ວ່າຊິຢູ່ອາເມລິກາຈັ່ງຊີ້ນະ ນອກຈາກວ່າໃນຊີວິດນີ້ເຈົ້າຕັດສິນໃຈວ່າເຈົ້າຊິບໍ່ກັບລາວ ບໍ່ເມືອລາວ ບໍ່ເມືອຢຽບແຜ່ນດິນລາວເລີຍຈັ່ງຊີ້ ເຈົ້າສາມາດເວົ້າຫຍັງເວົ້າໄດ້ ເວົ້າໂລດ ບໍ່ມີໃຜເຮັດເຈົ້າໄດ້. ຫາກແຕ່ວ່າຖ້າເຈົ້າຍັງມີພີ່ມີນ້ອງຈັ່ງຊີ້ນະ ແລ້ວຢາກກັບເມືອລາວ ເຈົ້າກໍຕ້ອງເວົ້າໃນສິ່ງທີ່ແບບວ່າມັນບໍ່ຮັກຫານນ້ຳໃຈຜູ້ໃດຫຼາຍຈັ່ງຊີ້ນະ. ມາລີເອງຄິດວ່າບັນຫາຂອງປະເທດລາວ ອະໄລຄືເປັນເລື່ອງເລັ່ງດ່ວນທີ່ທາງລັດຖະບານລາວ ແລະ ຄົນລາວທັງໃນ ແລະ ນອກປະເທດຈະຕ້ອງຮ່ວມກັນແກ້ຄັບ? ບັນຫາສຳຄັນໃນສາຍຕາຂອງຄຸນມາລີຄືອະໄລສຳລັບການພັດທະນາປະເທດລາວຄັບ? ນ້ອງເອງນີ້ກໍແບບວ່າຍັງບໍ່ຊ່ຳຊອງກັບເລື່ອງກົດໝາຍຢູ່ເມືອງລາວແດ່ໜ້ອຍໜຶ່ງ. ຫາກແຕ່ວ່າຕາມທີ່ໄດ້ຍິນມາ ຕາມທີ່ສຶກສາມາ ແລ້ວກໍຕິດຕາມມານີ້ ກໍຄືວ່າສິ່ງທີ່ສຳຄັນທີ່ສຸດດຽວນີ້ເນາະ ກໍຄືວ່າຕ້ອງແມ່ນ ນ້ອງຄິດວ່າຕ້ອງແມ່ນການພັດທະນາເລື່ອງ policy ນະ ເລື່ອງ policy ເລື່ອງ education ໜຶ່ງຄື education ອັນນີ້ສຳຄັນສຸດ ຄືຕ້ອງວ່າມີລະບອບ education ໂອເຄ ການສຶກສາ ການສຶກສາ ແລ້ວສອງກໍຄືເລື່ອງ politics ນີ້ຊົງຊິຍາກໜ້ອຍໜຶ່ງ ຫາກແຕ່ວ່າຕາມທີ່ເປັນໄປຕາມຄວາມຈິງເລີຍເນາະ ເຊັ່ນຄືວ່າ ຖ້າຈະເຮັດໄດ້ກໍຄືໜຶ່ງ education ສອງກໍຄືວ່າແບບງານແບບພວກສັງຄົມສົງເຄາະ ແບບ social ຈັ່ງຊີ້ນີ້ກໍໜ້າຈະໄດ້ ຫາກແຕ່ວ່າ natural resources ແບບວ່າ natural resources ຂອງຄົນລາວນີ້ທີ່ແບບວ່າ we have so much of them, but because of our foreign policy with the Chinese government or ແບບວ່າຄົນລາວນີ້ we're losing a lot of that. We're losing a lot of our natural resources, trees. You know, we're losing a lot of trees. These are the things that we really need to really stand up and really work on it and make sure that we don't lose any more of it. Okay? So, ແບບວ່າ environmental factor, you know, that impact the residents, you know, from the dam, from the cutting trees, from having, you know, investors ຈາກເມືອງຈີນທີ່ເຂົ້າມາ ແລ້ວກໍ that doesn't ແຕ່ວ່າບໍ່ມີ policy ທີ່ benefit the residents. These are the things that we really do need to change that. Okay. I think ຕົວນີ້ມັນເປັນ immediate ລະ another thing is, if ປະເທດລາວ want to attract investors or business people to come into ປະເທດລາວຫັ້ນນະ they need to make it a little bit more friendly. You know, ຄື like right now, they make a requirement for, you know, a big business, okay, to come in. But you need to have a, what is it, a $500,000 to come in to start a business. But there's a lot of people that want to come and start small businesses, you know, in Laos that ຍັງບໍ່ມີຄວາມສາມາດໃນຮອດປານນັ້ນເທື່ອ. ແລ້ວຄົນລາວຫຼາຍຄົນທີ່ຢາກມາເປີດທຸລະກິດຢູ່ເມືອງລາວແບບ small business ຈັ່ງຊີ້ນະ ກໍຍັງເຂົ້າມາບໍ່ໄດ້ ເພາະວ່າ policy ຍັງບໍ່ມີ ຍັງບໍ່ຮອດຫັ້ນເທື່ອ. ຄັບ ບັນຫາອັນໜຶ່ງທີ່ເກີດຂຶ້ນກໍມີການພູດເຖິງເລື່ອງຂອງການຄໍຣັບຊັນດ້ວຍເໝືອນກັນໃນລັດຖະບານລາວ ອັນນີ້ເປັນເລື່ອງທີ່ໜ້າເປັນຫ່ວງໄໝຄັບ ໃນສາຍຕາຂອງຄຸນມາລີ? ຄັນຊິເວົ້າໄປເນາະ ຄັນຊິເວົ້າໄປນີ້ ທຸກປະເທດຊິມີຄໍຣັບຊັນ ໂອເຄ ບໍ່ມີແຕ່ເມືອງລາວ ຢູ່ອາເມລິກາເອງຄໍຣັບຊັນກໍມີ ມັນແລ້ວແຕ່ວ່າມັນຊິແບບວ່າມັນຊິສະມູດຫຼືບໍ່ສະມູດສ່ຳໃດເນາະ ແຕ່ທຸກປະເທດຈະມີ ຄັນເຮົາເບິ່ງໄປ ອາດຈະເບິ່ງຄືວ່າປະເທດລາວ ລວມເຖິງປະເທດໄທ ປະເທດຫວຽດນາມ ຊິຄໍຣັບຊັນຈະຫຼາຍ ຍ້ອນຫຍັງ? ຍ້ອນວ່າໜຶ່ງ ມັນກໍຊົງຊິມີຈິງ ເພາະວ່ານ້ອງເອງກໍເມືອລາວນີ້ກໍຫຼາຍເທື່ອແລ້ວ ອັນນີ້ເຮົາກໍໄດ້ສຳຜັດກັບໂຕເອງເນາະ ກັບເລື່ອງຄໍຣັບຊັນນີ້ ຫາກແຕ່ວ່າມັນກໍໜ້າເປັນຫ່ວງຢູ່ຄືກັນ ເພາະວ່າຖ້າ ຄືຄໍຣັບຊັນນີ້ຊິເປັນສິ່ງໜຶ່ງທີ່ຊິເຮັດໃຫ້ອິນເວສເຕີ ຫຼືບິສເນັສນີ້ບໍ່ສາມາດເຂົ້າໄປພົວພັນ ແລະ ມີບົດບາດຢູ່ປະເທດລາວໄດ້ແບບແນບໃຈນະ ໄດ້ແບບ ແຕ່ວ່າເຮົາຍັງເຂົ້າໄປຍັງບໍ່ໄດ້ເທື່ອ ຍ້ອນວ່າມີຄໍຣັບຊັນນີ້ ແລ້ວຄິດວ່າ ຫາກແຕ່ວ່ານ້ອງກໍສັງເກດເຫັນວ່າຕັ້ງແຕ່ທ່ານທອງລຸນເພິ່ນໄດ້ເຂົ້າມາມີບົດບາດ ເຂົ້າມາເປັນ Prime Minister ນະ ນ້ອງກໍໄດ້ຍິນຫຼາຍຢ່າງ ແບບວ່າມັນສິ່ງດີໆທີ່ອອກມາຈາກ policy ຂອງເພິ່ນ ແລ້ວກະໄດ້ຍິນວ່າຊິມີການ ໄດ້ມີການ ແຕ່ວ່າເພິ່ນຊິເຂົ້າມາແປງເລື່ອງຄໍຣັບຊັນທາງນີ້. ຖ້າວ່າລັດຖະບານລາວເພິ່ນກໍຮູ້ເອງ ເພິ່ນກໍຮູ້ຢູ່ແລ້ວວ່າຄໍຣັບຊັນນີ້ອາດຈະມີບັນຫາ ແລ້ວເພິ່ນກໍພະຍາຍາມຊິເຂົ້າມາ ແລ້ວຊິມີການປ່ຽນແປງໃນທາງນີ້. ນ້ອງກໍວ່າຊິປ່ຽນໄດ້ໜ້ອຍໄດ້ຫຼາຍສ່ຳໃດ ມັນກໍຊິເປັນສິ່ງດີນະ. ຫາກແຕ່ວ່າຄັນຖືວ່າມີບັນຫາບໍ່ ນ້ອງກໍວ່າມີບັນຫາ. ຫາກແຕ່ວ່າຊິມີໜ້ອຍມີຫຼາຍ ມັນກໍແລ້ວແຕ່ແຕ່ລະບຸກຄົນເນາະ. ສຳລັບນັກທຸລະກິດມັນກໍຈະມີຫຼາຍ ເພາະວ່າເຮົາລົງທຶນໄປ ເຮົາກໍບໍ່ສາມາດຊິໝັ້ນໃຈໄດ້ວ່າສິ່ງທີ່ເຮົາເຮັດໄປ ຖ້າມີຄໍຣັບຊັນ ແລ້ວແບບວ່າກົດໝາຍບໍ່ແນ່ນອນ ເຮົາກໍເຮັດໃຫ້ເຮົາຂາດທຶນໄດ້. ອັນນີ້ເຮົາກໍຮູ້. ຫາກແຕ່ວ່າຖ້າສຳລັບບຸກຄົນທີ່ຊິມາແລ້ວມາຢູ່ແບບສາມັນຊົນທຳມະດາ ບໍ່ໄດ້ຫຍຸ້ງເຂົ້າວຸ່ນວາຍກັບເລື່ອງທຸລະກິດ ເລື່ອງກົດໝາຍ ອັນນີ້ເພິ່ນກໍຢູ່ໄດ້ແບບສະບາຍ. ເພາະວ່າຕາມທີ່ນ້ອງເມືອຢູ່ຫັ້ນ ປະເທດລາວກໍຢູ່ໄດ້ແບບສະບາຍ ແລ້ວກໍບໍ່ໄດ້ມີຫຍັງທີ່ເປັນສິ່ງທີ່ເປັນຕາຢ້ານ ຫຼືວ່າໜ້າກົວ ເພາະວ່າປະເທດລາວເປັນປະເທດທີ່ໄປໃສກໍມີແຕ່ຄວາມຮູ້ສຶກດີຢູ່ເມືອງລາວ ມັນບໍ່ມີແນວເປັນຕາຢ້ານຫຍັງຢູ່ເມືອງລາວນະ. ທີນີ້ຄິດຢ່າງໃດຮະ ຖ້າດູຈາກສັງຄົມ ຄຸນນະພາບຊີວິດຂອງຄົນລາວເນີ້ຍ ມີຄວາມຍາກຈົນຢູ່ມາກ ຄວາມຍາກຈົນທີ່ເກີດຂຶ້ນໃນຄົນລາວເນີ້ຍ ຄິດວ່າມາຈາກສາເຫດອະໄລຄັບ? ຄວາມຍາກຈົນຂອງຄົນລາວນີ້ ທີ່ຈິງມັນກໍບໍ່ໄດ້ແຕກຕ່າງຈາກສິ່ງທີ່ເປັນມາເປັນ 50 ປີ ເປັນ 100 ປີເນາະ ແບບວ່າຄົນທີ່ຢູ່ແບບແຖວບ້ານນອກ ໃນຄວາມເປັນຢູ່ຂອງເພິ່ນ ມັນກໍເປັນໄປຕາມທີ່ເພິ່ນເຄີຍເປັນມາ ມັນກໍບໍ່ໄດ້ຍັງມີຫຍັງທີ່ ມັນກໍບໍ່ໄດ້ແຍ່ລົງ ຫາກແຕ່ວ່າເຮົາກໍຢາກໃຫ້ມັນດີຂຶ້ນ ແບບວ່າໂດຍສະເພາະຄົນລາວທີ່ຢູ່ແບບຊົນນະບົດ ທີ່ຢູ່ອອກໄປນອກເມືອງໄປແດ່ຈັ່ງຊີ້ນະ ເພິ່ນກໍຍັງບໍ່ໄດ້ມີຄວາມສະດວກສະບາຍ. ຄັນຊິປຽບທຽບກັບຄົນທີ່ຢູ່ໃນວຽງຈັນ ຢູ່ໃນເມືອງໃຫຍ່ ເພິ່ນຍັງແບບວ່າມາດຕະຖານຂອງຊີວິດນັ້ນນະ ມັນຍັງບໍ່ຄືກັນ ມັນຍັງບໍ່ເທົ່າກັນ. ອັນນີ້ກະ ຄັນເຮົາຊິປຽບທຽບໃສ່ເມືອງໄທ ມັນກະຊິຄືກັນ ຢູ່ແຖວຊົນນະບົດກໍບໍ່ປານໃດເນາະ. ແບບວ່າມັນກະ ຫາກແຕ່ວ່າຄັນເຮົາຊິໃຫ້ມັນດີຂຶ້ນຈັ່ງຊີ້ນີ້ ເຮົາກໍຄິດວ່າເຮົາຕ້ອງຂະຫຍາຍ ແບບວ່າຂະຫຍາຍຫຼາຍໆຢ່າງ ໃຫ້ອອກຈາກວຽງຈັນແດ່ໜ້ອຍໜຶ່ງ ຫຼືວ່າເມືອງໃຫຍ່ໆ ຖ້າຂະຫຍາຍອອກໄປແຖວຊົນນະບົດຈັ່ງຊີ້ນະ. ແມ່ນແລ້ວ ແມ່ນແລ້ວ ແມ່ນແລ້ວ. ຄັນຂະຫຍາຍອອກໄປນີ້ ຄິດວ່າພີ່ນ້ອງຢູ່ແຖວຊົນນະບົດເຮົານີ້ກະຊົງຊິມີຊີວິດ ມີການເປັນຢູ່ທີ່ດີຂຶ້ນ ເພາະວ່າສິ່ງເຫຼົ່ານີ້ມັນຊິທົ່ວເຖິງນະ. ແຕ່ວ່າດຽວນີ້ນີ້ເພິ່ນກະຍັງຢູ່ຄືເກົ່າຢູ່ ຫາກແຕ່ວ່າມັນກະມີການທີ່ວ່າເພິ່ນຍັງບໍ່ທັນໄດ້ມີການພັດທະນາຂຶ້ນປານໃດ. ມັນກະເປັນສິ່ງທີ່ມັນມີຄວາມໜ້າຮັກຂອງມັນໄປໃນໂຕນະ. ເວລາເຮົາໄປແລ້ວເຮົາຮູ້ສຶກ ມັນມີຄວາມໜ້າຮັກ ເພິ່ນການເປັນຢູ່ເພິ່ນຊິແບບສະບາຍງ່າຍໆ ຍັງບໍ່ວຸ່ນວາຍຫຼາຍ. ອັນນີ້ກະສຳລັບຄົນທີ່ຢູ່ອາເມລິກາ ເວລາເຮົາກັບໄປຫຼິ້ນໄປທ່ຽວບ້ານ ຈະມີຄວາມຮູ້ສຶກແບບວ່າມັນສະບາຍໃຈນະ. ການປະຊຸມເອຊຽນຊັມມິດທີ່ຜ່ານມາ ປະທານາທິບໍດີສະຫະລັດເຂົ້າໄປປະຊຸມ ແລ້ວກໍເປັນການໄປຄັ້ງແລກຂອງປະທານາທິບໍດີສະຫະລັດໃນລາວເນີ້ຍ ຄິດວ່າປະໂຫຍດ ຫຼື ເບເນຟິດ ທີ່ທາງລາວຈະໄດ້ນັບຈາກນີ້ໄປ ມອງວ່າມັນຈະເກີດປະໂຫຍດອະໄລຂຶ້ນກັບປະເທດລາວບ້າງຄັບ? ໂອເຄ ເລີ່ມຈາກຈຸດແລກເນາະ ກໍຄືເອົາໂຕທີ່ມັນ obvious ເລີຍ ເງິນ 90 ລ້ານທີ່ໃຫ້ທຶນໄປໃນຊ່ວງ 30 ປີ ອັນນີ້ແນ່ນອນເປັນປະໂຫຍດແນ່ນອນ. ສອງ ກໍຄືວ່າ ເພາະວ່າປະເທດອາເມລິກາມີນະໂຍບາຍທີ່ຊິເຂົ້າມາມີພາວະພົວພັນໃນການ education ເນາະ. ອັນນີ້ນີ້ໂດຍສະເພາະແມ່ນ initiative ຂອງ First Lady ຂອງເຮົາ Michelle Girls Learn ໂຕນີ້ນີ້ກະມັນຊິຊ່ວຍໃຫ້ ມັນຊິຊຸກຍູ້ໃຫ້ເດັກນ້ອຍແມ່ຍິງຄົນຢູ່ເມືອງລາວນີ້ໄດ້ເຂົ້າມາມີບົດບາດ ໃຫ້ມີຄວາມຮູ້ ໃຫ້ມີຄວາມແຂງແກ່ງຂຶ້ນຫຼາຍເຕີບ. ເພາະວ່າຄັນຊິເວົ້າໄປເລື່ອງແມ່ຍິງເຮົານີ້ກະເປັນ you know, we are very strong gender. You know, we were needed everywhere, right? So we need to have strong women. So ອັນນີ້ມັນກະຊິຊ່ວຍຍົກຊຸກຍູ້ໃຫ້ women's right ແລ້ວກະ for women to be more productive in the country. ອັນນີ້ກະໃນໄລຍະຍາວ right? And second is that meals program, nourishment ໂຕນີ້ນີ້ກະສຳຄັນສຸດ ເພາະວ່າກະມີຄົນທຸກ ເດັກນ້ອຍຄົນທຸກຄົນຍາກຫຼາຍທີ່ ໂດຍສະເພາະຢູ່ທາງແຖວເໜືອຂຶ້ນໄປ ທີ່ມັນໃກ້ກັນກັບໝ່ອງທີ່ລະເບີດຍັງບໍ່ແຕກເທື່ອ. ອັນນີ້ນີ້ເພິ່ນກະມີຄວາມທຸກຄວາມຍາກຫຼາຍ ພີ່ນ້ອງມົ້ງເຮົາ ພີ່ນ້ອງລາວມົ້ງຢູ່ແຖວຊຽງຂວາງ ແຖວທາງພາກເໜືອຂຶ້ນໄປແຮງໆ ເພິ່ນກະທຸກຍາກຫຼາຍ. ອັນນີ້ນີ້ ເດັກນ້ອຍທີ່ຂາດອາຫານກໍຫຼາຍເຕີບໃນປະເທດລາວ ອັນນີ້ກໍຊິດີຂຶ້ນຫຼາຍເຕີບນຳ. ອັນນີ້ນີ້ ແລ້ວຫາກແຕ່ວ່ານະໂຍບາຍທີ່ຊິໃຫ້ລັດຖະບານ ອັນນີ້ນ້ອງຍັງບໍ່ຄຸ້ນກັບສິ່ງທີ່ ນະໂຍບາຍທີ່ອາເມລິກາເພິ່ນໄດ້ລົມຫຍັງ ແລ້ວເວົ້າຫຍັງກ່ຽວກັບວ່າສິ່ງວ່າປະເທດລາວຊິຍອມເຮັດຫຍັງແດ່ ຫຼືວ່າໃຫ້ຫຍັງແດ່ ຈັ່ງຊີ້ນີ້ເຮົາຍັງບໍ່ຮູ້ເທື່ອເນາະ. ຫາກແຕ່ວ່າສຳລັບປະເທດລາວເອງ benefit ຊິໄດ້ຈາກການຮ່ວມມືກັບອາເມລິການີ້ ມັນຊິໄດ້ທຸກລະບົບເລີຍນະ ທຸກພາກສ່ວນເລີຍນະ. ນ້ອງຄິດວ່າມັນຊິເປັນຈັ່ງຊັ້ນ ມັນຊິດີຂຶ້ນຕະຫຼອດເລີຍ. ครับ ประเด็นเรื่องของสิทธิเสรีภาพเนี่ยจะดีขึ้นไหมครับ หลังจากการเยือนลาวของประธานาธิบดีสหรัฐ เสรีภาพจะ หมายถึงว่ารัฐบาลลาวจะผ่อนคลายความเข้มงวดในการที่จะละเมิดเสรีภาพในการพูด ในการแสดงความคิดเห็นของคนลาวไหมครับ จะลดลงไหมครับ หลังจากนี้? ອັນນີ້ເນາະ ເຮົາກໍເວົ້າແທນເພິ່ນບໍ່ໄດ້ເນາະ ເຮົາກໍເວົ້າແທນເພິ່ນບໍ່ໄດ້. ຫາກແຕ່ວ່າຖ້າຈະອີງຕາມ ຫາກຊິອ່ານຕາມກະແສເນາະ ກະແສທີ່ທ່ານ ທອງລຸນ policy ທີ່ເພິ່ນໄດ້ຈັດຕັ້ງຂຶ້ນມາເນາະ ແລະໃນຊ່ວງໄລຍະຫຼາຍໆເດືອນມານີ້ ນ້ອງຄິດວ່າມີຄວາມຫວັງໄດ້ ມີຄວາມຫວັງທີ່ປະເທດລາວນີ້ຊິອາດຈະມີການປ່ຽນນະໂຍບາຍ ອາດຊິເລີ່ມມີ you know ໃຫ້ສິດທິຄົນສ່ວນຫຼາຍໃນການເວົ້າການຈາອອກຄວາມເຫັນ. ອັນນີ້ນີ້ ຫາກແຕ່ກະ ເຮົາກໍບໍ່ຮູ້ວ່າມັນຊິເກີດຂຶ້ນໃນຕອນໃດ ອາດຈະໄວໆນີ້ ຫຼືອາດຈະໃຊ້ເວລາອີກປີສອງປີ ເພາະວ່າອັນນີ້ນີ້ມັນເປັນການປ່ຽນແປງຂອງພາກລັດຂອງເພິ່ນເນາະ ທີ່ເພິ່ນຈັດຕັ້ງມາໄດ້ 40 ປີ. ອັນນີ້ນີ້ເຮົາກໍຕອບແທນບໍ່ໄດ້ວ່າເພິ່ນຮູ້ສຶກແນວໃດ ແລ້ວເພິ່ນຊິ ອັນນີ້ເພາະວ່າມັນເປັນການປ່ອຍອຳນາດເນາະ ເປັນການປ່ອຍວາງມືໜ້ອຍໜຶ່ງຈັ່ງຊີ້ນະ ມັນກໍເວົ້າຍາກນະ. ຫາກແຕ່ວ່ານ້ອງຄິດວ່າ ຫາກແຕ່ວ່າການທີ່ເຂົ້າມາພົວພັນກັບອາເມລິການີ້ ມັນກະເຫັນວ່າຄວາມຫວັງທີ່ຊິເປັນແບບນັ້ນນີ້ ມັນກະອາດຈະຫຼາຍຂຶ້ນ ເພາະວ່າທ່ານ ທອງລຸນ ເອງ ຫຼືວ່າຫຼາຍໆທ່ານນີ້ກໍເລີ່ມທີ່ຊິເບິ່ງຕາມກະແສ ເພິ່ນຈະອີງມາທາງນີ້ແດ່ຫັ້ນນະ. ອັນນີ້ກໍເຮັດໃຫ້ຄົນລາວຢູ່ທົ່ວໂລກກໍດີໃຈນຳ. ครับ อย่างการที่ทางรัฐบาลของลาวเนี่ยให้ความใกล้ชิดกับจีน กับทางสหรัฐ กับจีนมากกว่าอเมริกาเนี่ย ซึ่งเราก็ทราบว่าจีนกับอเมริกาก็อาจจะไม่เป็นมิตรที่จริงใจกันสักเท่าไหร่ อันนี้คิดว่าถ้าเป็นแบบนี้จะเป็นน่າກັງວົນໄໝຄັບ ຕໍ່ລາວ? ອັນນີ້ກໍຄົງຊິເປັນເຫດຜົນໜຶ່ງ ຖ້າສົມມຸດວ່າປະເທດລາວຍັງບໍ່ອີງມາທາງປະເທດອາເມລິກາໄດ້ໄວຈັ່ງຊີ້ ນ້ອງຄິດວ່າກໍຍ້ອນ ນັ້ນອາດຈະເປັນເຫດຜົນນັ້ນລະ ເພາະວ່າປະເທດລາວ ປະເທດຈີນນີ້ເພິ່ນເຂົ້າມາມີພົວພັນບົດບາດຢູ່ປະເທດລາວດົນເຕີບແລ້ວ ແລ້ວແບບວ່າເງິນທຶນທີ່ເພິ່ນລົງມານີ້ ມັນກະຊ່ວຍເຫຼືອພັດທະນາປະເທດໄດ້ຫຼາຍເນາະ. ອັນນີ້ກໍບໍ່ຮູ້ວ່າປະເທດລາວຊິສາມາດວາງມືຈາກທາງນີ້ໄດ້ບໍ່ ຫາກແຕ່ວ່ານ້ອງຄິດວ່າຕາມນິໄສແລ້ວນີ້ ຄິດວ່າປະເທດລາວນີ້ກໍອາດຈະອີງມາທາງອາເມລິກາ ຫາກແຕ່ວ່າກໍອາດຈະຍັງບໍ່ຢາກເສຍການຊ່ວຍເຫຼືອຈາກປະເທດຈີນຢູ່ ນອກເໜືອຈາກວ່າປະເທດອາເມລິການີ້ຊິເຂົ້າມາແບບວ່າທົດແທນສິ່ງທີ່ປະເທດຈີນໃຫ້ມາບໍ່ ຈັ່ງຊີ້ນະ. ຄັນເພິ່ນທົດແທນໃຫ້ 100 ເປີເຊັນ ຈັ່ງຊີ້ກໍອາດຈະມີຫວັງ ອາດຈະມີສິດ. ຫາກແຕ່ວ່າເພາະສະນັ້ນແລ້ວເນາະ ປະເທດລາວເຮົາມັນກໍເປັນປະເທດ ຍັງປະເທດນ້ອຍ ຍັງເປັນປະເທດທີ່ຕ້ອງການພັດທະນາ ແບບວ່າຍັງຊ່ວຍເຫຼືອຕົວເອງຫຼາຍຍັງບໍ່ໄດ້ເທື່ອ. ເພາະສະນັ້ນເຮົາກໍຕ້ອງແບບວ່າອາໄສເພື່ອນບ້ານ ອາໄສປະເທດອື່ນ ແບບວ່າໃຫ້ຍື່ນມືເຂົ້າມາຊ່ວຍ ແລ້ວຜູ້ໃດທີ່ຊ່ວຍໄດ້ ເຮົາກໍຕ້ອງຈັບໄວ້ກ່ອນຫັ້ນນະ. ແລ້ວບັດນີ້ນີ້ ຄັນເຮົາຊິປະ ຄັນເຮົາຊິວາງມືຈາກປະເທດຈີນ ນັ້ນຕ້ອງໝາຍຄວາມວ່າປະເທດອາເມລິການີ້ຕ້ອງເປັນສະປອນເຊີໃຫ້ 100 ເປີເຊັນເລີຍ. ອັນນີ້ເຮົາກໍຍັງບໍ່ຮູ້ວ່າຮອດໃສເທື່ອ. ປະເດັນທີ່ໜ້າສົນໃຈກໍຄືເລື່ອງຂອງການລວມຕົວກັນຂອງຄົນລາວນອກປະເທດນະຮະ ທີ່ຈະຮຽກຮ້ອງໃຫ້ມີການປ່ຽນແປງການເມືອງໃນລາວໃຫ້ເປັນປະຊາທິປະໄຕ. ກຸ່ມຄົນລາວທີ່ມີການຕັ້ງກັນເປັນອົງກອນ ເປັນສະມາພັນ ເປັນກຸ່ມເຫຼົ່ານີ້ເນີ້ຍ ກໍມີມາກເໝືອນກັນໃນຕ່າງປະເທດ. ເຊື່ອວ່າເຖິງທີ່ສຸດແລ້ວ ການທຳງານຂອງກຸ່ມເຫຼົ່ານີ້ຈະມີພະລັງພໍທີ່ຈະນຳໄປສູ່ການປ່ຽນແປງໃຫ້ການເມືອງໃນລາວປ່ຽນເປັນປະຊາທິປະໄຕໄດ້ໃນໄລຍະເວລາອັນໃກ້ນີ້ໄໝຄັບ ຫຼືຢ່າງໃດ? ຄັນວ່າໃກ້ນີ້ກະຄິດວ່າປະມານປີໜຶ່ງກໍໃກ້ເນາະ. ກັບປະເທດລາວນີ້ ເຮົາຕ້ອງໃຫ້ເວລາເພິ່ນແດ່ໜ້ອຍໜຶ່ງ ແຕ່ວ່ານ້ອງຄິດວ່າຈັ່ງຊັ້ນໄດ້ ເພາະວ່າປະເທດອາເມລິກາ ລັດຖະບານອາເມລິການີ້ ເພິ່ນຈະອີງຕາມຄວາມເວົ້າ ຄວາມເຫັນ ແລ້ວກະຂອງປະຊາຊົນຫຼາຍ ເພາະວ່າເຮົາເປັນຄົນເລືອກຕັ້ງເພິ່ນເດ້ເນາະ. ແລ້ວການທີ່ປະເທດອາເມລິກາຊິເຂົ້າມາມີບົດບາດນຳລາວນີ້ ເພິ່ນກໍຕ້ອງແບບວ່າ ຕ້ອງໄດ້ໂອ້ລົມນຳຄົນລາວອາເມລິກາຢູ່ພີ້ ເພາະວ່າເພິ່ນກໍຕ້ອງການ information ເນາະ ແບບວ່າ inside scoop ວ່າຊັ້ນເນາະ. ເພິ່ນຊິເຂົ້າໄປມີພົວພັນນີ້ ຄັນເພິ່ນບໍ່ມີ information ເພິ່ນກໍບໍ່ຮູ້ຈັກວ່າຕ້ອງເຮັດຈັ່ງໃດ. ເພິ່ນຊິ foreign policy ກັບປະເທດລາວທີ່ເພິ່ນຊິຈັດຕັ້ງຂຶ້ນມານີ້ ຕ້ອງອີງຕາມວ່າ ແບບວ່າຄົນລາວທີ່ຢູ່ອາເມລິການີ້ ຄວາມຕ້ອງການຂອງເຮົາຢູ່ຈຸດໃດ ແລ້ວຄວາມເຫັນເຮົາຢູ່ແບບໃດ ແລ້ວເຮົາ ເພາະວ່າເຮົາເປັນຄົນ lobby ເພິ່ນ ເຮົາເປັນຄົນທີ່ວ່າ push ເພິ່ນໄປທາງຈັ່ງຊີ້ນະ. ເພາະສະນັ້ນແລ້ວຄົນລາວຢູ່ພີ້ກະຄິດວ່າບົດບາດຈະມີຫຼາຍກັບສິ່ງເຫຼົ່ານີ້. ຫາກແຕ່ວ່າກໍຄົງຊິບໍ່ແມ່ນ ຫາກແຕ່ວ່າກໍບໍ່ແມ່ນເຖິງຂັ້ນວ່າ ຄົນລາວຢູ່ພີ້ບໍ່ໄດ້ຄິດວ່າ ເອີ ເຮົາຕ້ອງໂຄ່ນລົ້ມບໍ Communist Party ມັນບໍ່ແມ່ນຈັ່ງຊັ້ນ ມັນບໍ່ແມ່ນ. ເພາະວ່າຄົນລາວຢູ່ພີ້ເຮົາຮູ້ແລ້ວວ່າ ເຮົາຊິເຮັດຫຍັງນີ້ ເຮົາ ການປ່ຽນແປງ ມັນຕ້ອງປ່ຽນແປງດ້ວຍການທີ່ແບບວ່າເຂົ້າມາ ມັນຕ້ອງມີ peaceful ແມ່ນບໍ່ລະ? ບໍ່ແມ່ນວ່າເຮົາຊິໄປບັງຄັບເພິ່ນ ບໍ່ແມ່ນວ່າເຮົາຊິໄປບີບຄໍໃຫ້ເພິ່ນປ່ຽນ ມັນກໍບໍ່ແມ່ນ. ວ່າເຮົາກໍພະຍາຍາມໃຊ້ກົດໝາຍ ໃຊ້ policy ປ່ຽນໄປເທື່ອລະນິດເທື່ອລະໜ້ອຍ ເຮົາກໍຕ້ອງເຮັດໄປທາງນັ້ນ. ຄັບ ຄຸນມາລີເອງເປັນພົນລະເມືອງຂອງອາເມລິກາແລ້ວ ຢູ່ໃນອາເມລິກາແລ້ວ ໃນບັ້ນປາຍຊີວິດ ຄິດຈະກັບໄປໃຊ້ຊີວິດໃນຊ່ວງສຸດທ້າຍໃນລາວໄໝຄັບ? ແນ່ນອນ ແນ່ນອນ. ແມ່ນແລ້ວ ເພາະວ່າດຽວນີ້ເອງກໍຍັງ ທຸກເທື່ອທີ່ກັບໄປຢ້ຽມບ້ານຢ້ຽມລາວຫັ້ນ ກໍມີຄວາມຮູ້ສຶກວ່າມັນ ເຖິງຄືນ້ອງເວົ້າແຫຼະ ເຮົານະ ເຮົາເກີດຢູ່ເມືອງລາວ ເກີດຢູ່ປະເທດລາວ ເຮົາຊິໄປຢູ່ປະເທດໃດ ເຮົາກໍຍັງເປັນຄົນລາວຢູ່ເກົ່າ. ເຖິງແມ້ວ່າເຮົາຊິມາຢູ່ນີ້ໄດ້ 30 ປີ ຄວາມຄິດຄວາມເຫັນຂອງເຮົາອາດຈະອອກເປັນປະຊາທິປະໄຕ ເວົ້າຈັ່ງຊີ້ນະ ແຕ່ວ່າຕາມຄວາມສຸກຄວາມເປັນຈິງແລ້ວນີ້ ຊີວິດແບບງ່າຍໆຢູ່ເມືອງລາວ ເຮົາກໍມັກຄືກັນ. ອາດຈະໃຫ້ຢູ່ເລີຍກໍຄົງຈະຢູ່ບໍ່ໄດ້ ເພາະວ່າຮາກຖານເຮົາຢູ່ພີ້ຫຼາຍແລ້ວເນາະ ກໍແບບວ່າເຮົາຕ້ອງແບບວ່າຕ້ອງແບ່ງກັບໄປກັບມາ ອາດຈະຢູ່ຫັ້ນ 6 ເດືອນ ແລ້ວອາດຈະກັບມາພີ້ 6 ເດືອນ ປະມານນັ້ນນະ. ຄັບ ມີອະໄລທີ່ຈະຝາກເຖິງພີ່ນ້ອງປະຊາຊົນລາວໄໝຄັບ ທັງໃນປະເທດ ແລະ ນອກປະເທດຄັບ? ສຸດທ້າຍຄັບ ເຊີນຄັບ. ແມ່ນລະ ມີເນາະ ກະສິ່ງທີ່ຢາກຝາກໄວ້ໃຫ້ຄົນລາວເຮົາທຸກຄົນ ຊິຢູ່ປະເທດລາວ ຫຼືວ່າປະເທດນອກ ທີ່ຢູ່ປະເທດອອສເຕຣເລຍ ຢູໂຣບ ຢູ່ໃສກະຢ່າ ທົ່ວໂລກເນາະ ຄົນລາວເຮົານີ້ມັນກະບໍ່ໄດ້ຫຼາຍ ຊິຢູ່ຝັ່ງໄທຄືກັນ ເພາະວ່າຄົນລາວຢູ່ຝັ່ງໄທກັນຫຼາຍໆ ຢູ່ຝັ່ງໄທນະ. ເຈົ້າຊິຖືວ່າ ຄິດວ່າໂຕເອງຫັ້ນຊິເປັນລາວຫຼືບໍ່ແມ່ນ ອັນນີ້ມັນບໍ່ກ່ຽວກັນ. ຫາກວ່າຄົນລາວເຮົາຫັ້ນ ເຮົາສາມາດຮັກກັນໄດ້ ເຮົາສາມາດທີ່ຊິຮ່ວມມືຮ່ວມໃຈກັນ ແລ້ວກະຊ່ວຍປະເທດເຮົາເນາະ. ແມ່ນຢູ່ ມັນມີຫຼາຍສິ່ງຫຼາຍຢ່າງທີ່ເຮົາອາດຈະບໍ່ມັກ ຫຼືເຮົາອາດຈະຢາກໃຫ້ມີການປ່ຽນແປງຕໍ່ປະເທດລາວ ຫາກແຕ່ວ່າການທີ່ຖ້າເຮົາຢາກໃຫ້ມີໃຫ້ການປ່ຽນແປງ ເຮົາຕ້ອງຊ່ວຍເພິ່ນ ເຮົາຕ້ອງຍື່ນມືເຂົ້າມາຊ່ວຍເພິ່ນ ເພິ່ນແນວໃດກະຢ່າທີ່ເພິ່ນຕ້ອງການຈາກເຮົາເນາະ ເຮົາກໍຕ້ອງຊ່ວຍໄປເທື່ອລະນິດເປັນຂັ້ນຕອນໄປ ໃຫ້ໃຈເຢັນໆ ເພາະວ່າປະເທດລາວເຮົາຫັ້ນ ຈັ່ງໃດກໍຕ້ອງຊິມີການປ່ຽນແປງຢູ່ແລ້ວ ບໍ່ຕ້ອງຢ້ານ ແຕ່ວ່າມັນຊິປ່ຽນແປງໄປທາງທີ່ດີ ແຕ່ວ່າເຮົາກໍຕ້ອງໃຫ້ເວລາເພິ່ນ ແລ້ວກໍຊ່ວຍເພິ່ນໃຫ້ເຕັມທີ່. ບໍ່ແມ່ນຊິມີແຕ່ປະນາມ ການປະນາມ ແລ້ວການເວົ້າໄປຈັ່ງຊີ້ນີ້ ເຮົາເວົ້າໄດ້ ເຮົາອອກຄວາມເຫັນ ເຮົາເວົ້າໄດ້ ຫາກແຕ່ວ່າຄັນເຮົາປະນາມໄປໃນທາງທີ່ບໍ່ດີ ແຕ່ວ່າບໍ່ໃຫ້ຄວາມຊ່ວຍເຫຼືອຫຍັງເລີຍຫັ້ນນະ ມັນເວົ້າໄປກໍບໍ່ມີຫຍັງ ຄືກັນ ໝາຍຄວາມວ່າ be part of the solution, not the problem ແມ່ນບໍ່? ບໍ່ແມ່ນວ່າເຮົາແຕ່ມີແຕ່ເວົ້າໃນສິ່ງທີ່ບໍ່ດີ ຫາກແຕ່ວ່າເຈົ້າບໍ່ເຮັດຫຍັງເລີຍທີ່ຊິຊ່ວຍປະເທດລາວໃຫ້ມີການປ່ຽນແປງ. That's what I mean. So we can do this. We can heal, you know, the history, what happened to our parents, 40 50 ປີຜ່ານມານີ້ນະ we can heal from it and we can learn to forgive and let go. Just remember that ທາງຝ່າຍ ເພາະວ່າ what happened ທາງຝ່າຍກໍຕ່າງມີຄວາມຄິດ ມີ perspective ຂອງເພິ່ນເອງ. You know, our parents ເພິ່ນກໍ come from one point of view ແຕ່ວ່າ from the people in Laos ເຂົາເຈົ້າກໍມີ point of view ຂອງເພິ່ນເອງ ແມ່ນບໍ່ລະ? ເພາະວ່າ there's always two sides of the story. ເຮົາຊິວ່າແຕ່ທາງເຮົານີ້ຖືກທຸກຢ່າງກໍບໍ່ໄດ້ ທາງພຸ້ນເພິ່ນຊິວ່າຖືກທຸກຢ່າງກໍບໍ່ໄດ້ ເພາະວ່າຕ່າງຄົນຕ່າງມີຄວາມຖືກ ແລ້ວກະຕ່າງຄົນຕ່າງບໍ່ຖືກຄືກັນເນາະ. ແມ່ນລະ ກະເລື່ອງເກົ່າຫັ້ນໃຫ້ມັນ ໃຫ້ເຮົາຖືໄວ້ເປັນບົດຮຽນ ບົດຮຽນວ່ານະ ເຮັດ ແລ້ວໃຫ້ເຮົານີ້ move forward ຈາກ ເຮັດຈັ່ງໃດປະເທດພໍ່ປະເທດແມ່ເຮົາຈະຈະເລີນໄດ້ ແລ້ວກະເຮົາຊ່ວຍເພິ່ນໄດ້ແນວໃດ ເຮົາກະຊ່ວຍເພິ່ນໄປ. For me, that's what it is. ໂຕຝາກໄວ້ໃຫ້ຄົນລາວເນາະ ແຕ່ລະທ່ານເລີຍອັນນີ້. ໂອເຄ very impressed. ຂອບຄຸນຫຼາຍໆນະຮະ ຂອບຄຸນມາກ. It's very wonderful and powerful conversation. ຂອບຄຸນຫຼາຍໆ ແລ້ວກໍສະຫວັດດີຄັບ ຂອບຄຸນມາກ. ສະບາຍດີ. ເຈົ້າ ເຈົ້າ thank you ຄັບເນາະ. ສະຫວັດດີຄັບ ຄັບ ສະຫວັດດີຄັບ. ເອົາລະ ຄຸນມາລີ ພູວົງ. ທີ່ໄປຟັງຊັ້ນນະ ຟັງເລື້ອຍໆ ມັນກະຊິປ່ຽນແນວຄິດນະ ບໍ່ໄດ້ຟັງຫຍັງຈັກໜ້ອຍນີ້ກະປ່ຽນແນວຄິດບໍ່ໄດ້. ອັນນີ້ເນາະ ພໍ່ແມ່ພີ່ນ້ອງປະຊາຊົນລາວເຮົາທັງໃນ ຜູ້ທີ່ຢູ່ທັງໃນປະເທດ ແລະ ຢູ່ຕ່າງປະເທດທົ່ວໂລກນີ້ ຖ້າທ່ານຜູ້ຟັງ ຖ້າວ່າຜູ້ໃດມີໂອກາດໄດ້ຟັງໄດ້ອັນນີ້ນີ້ ຂ້ານ້ອຍຄິດວ່າເຮົາຄວນຈະພິຈາລະນານຳກັນ. ແຕ່ວ່າກ່ອນອື່ນ ມື້ນີ້ຂ້ານ້ອຍເອງ ສິດທິພອນ ເພັດພູໄທ ຊຶ່ງເປັນພິທີກອນຢູ່ໃນສະຖານີລາວອາເມລິກັນ Leadership Council ນີ້ ຫຼືວ່າລາວອາເມລິກັນຍຸກໃໝ່ນີ້ ກໍກ່ອນອື່ນຂໍສົ່ງຄວາມ ຂໍອະນຸຍາດນຳຍາຫຼານເນາະ ຊື່ວ່າຫຼານ ຍາຫຼານມາລີ ພູມມະວົງນະ ທີ່ລຸງເອງກໍໄດ້ເຫັນວ່າມັນດີທີ່ສຸດ ແລະ ການໃຫ້ສຳພາດຂອງຍາຫຼານນັ້ນຈຶ່ງວ່າ ແຕ່ວ່າລຸງກໍຈະຕິດຕໍ່ໄປຫາຢູ່ ຈະເອົາມາຣັນອອກໃນທີວີແຫ່ງນີ້ກ່ອນ ບໍ່ທັນໄດ້ຂໍອະນຸຍາດ ຂໍອະນຸຍາດມາພ້ອມນີ້ລະ. ກ່ອນອື່ນກໍຂໍຍ້ອງຍໍສັນລະເສີນອີກ ທີ່ວ່າການເວົ້າ ການໃຫ້ສຳພາດຂອງຍາຫຼານນັ້ນ ແມ່ນວ່າຄັນເວົ້າໄປໃນທາງທຳແລ້ວ ກໍຢູ່ໃນລັກສະນະທີ່ວ່າເກມດີທີ່ສຸດເລີຍ ແລະ ຢູ່ໃນລັກສະນະບໍ່ໄດ້ແຕະຕ້ອງຜູ້ໃດດອກ. ລຸງຄິດວ່າລຸງຟັງຫຼາຍເທື່ອ ພິຈາລະນາແລ້ວຈຶ່ງໄດ້ອອກມາອອກນີ້ນະ ແຕ່ວ່າມັນບໍ່ໄດ້ເປັນອັນຕະລາຍແກ່ຝ່າຍໃດທັງນັ້ນ ແຕ່ວ່າຫຼານໄດ້ໃຫ້ສຳພາດເປັນລັກສະນະຄວາມເຫັນທີ່ວ່າແນມໄປເຖິງຈິນຕະນາການຂອງອະນາຄົດຂອງຊາດລາວເຮົາ ແລະກະຫຼານກໍໄດ້ເວົ້າແບບຕົງໄປຕົງມາ ແບບວ່າມັດຊິມາປະຕິປະທາ. ອັນນີ້ຢາກໃຫ້ລູກລາວຫຼານລາວຍຸກນີ້ນະ ໃຫ້ມີຄວາມຄິດຕື່ນໂຕເໝືອນກັບຍາຫຼານນີ້ ຫຼາຍໆຄົນ ບໍ່ວ່າຈະຢູ່ໃນປະເທດ ແລະ ຢູ່ຕ່າງປະເທດ ຢາກໃຫ້ມີຫຼາຍໆຄົນທີ່ຕື່ນໂຕຂຶ້ນແບບນີ້ ແລະ ຢາກໃຫ້ຍາຫຼານຫັ້ນໄດ້ພະຍາຍາມຊັກຊວນໝູ່ຄູ່ລຸ້ນລາວຄາວດຽວກັນ ແຕ່ວ່າເຊື່ອວ່າການປ່ຽນແປງມັນມີແນ່ນອນ. ຍາຫຼານເວົ້າຖືກຕ້ອງແລ້ວ ມັນມີແນ່ນອນ ແຕ່ວ່າຊ້າຫຼືໄວນະ ອັນນີ້ລະ. ເພາະສະນັ້ນແລ້ວ ມື້ນີ້ທ່ານຜູ້ຟັງຄືກັນ ເພື່ອເປັນການທີ່ວ່າເວົ້າຈາປາໄສກັນ ສົນທະນາກັນເລັກນ້ອຍເນາະ ເພື່ອເສີມຕໍ່ກັບລາຍການອັນໃຫ້ສຳພາດນີ້ ທີ່ວ່າໄດ້ຟັງຜ່ານມານີ້. ອັນນີ້ຜູ້ຂ້າເອງເຫັນວ່າຜູ້ຖາມຫັ້ນ ກະແມ່ນໄດ້ໃຊ້ຄຳຖາມທີ່ເລິກເຊິ່ງ ຢ່າງເຖິງຈິດໃຈຂອງຄົນລາວເຮົາຢ່າງເລິກເຊິ່ງທີ່ສຸດ ແລະ ຜູ້ຕອບເພິ່ນກໍມີໃຊ້ຈິດສຳນຶກເພື່ອອະນາຄົດຂອງຊາດໄດ້ດີ ແລະ ເພື່ອຄວາມປອງດອງຂອງຊາດ ເປັນຄຳຕອບທີ່ຄົນລາວທຸກໆຝ່າຍຄວນຈະພິຈາລະນາ ແລ້ວມາປັບຕົວປັບໃຈເຂົ້າກັນ. ເຖິງຈະຊ້າຫຼືໄວກໍດີກວ່າເຮົາຈະມີແຕ່ວ່າຂະຫຍັນຂະຫຍໍໃສ່ກັນ. ອັນນີ້ເລື່ອງເກົ່າເລື່ອງຫຼັງ ຄືທີ່ວ່າ ຄືຍານ້ອງຍາຫຼານເພິ່ນໄດ້ເວົ້າມາ ກະເລື່ອງຄວາມເຈັບປວດ ມັນບໍ່ມີບັນຫາ ໂດຍສະເພາະຄືຂ້ານ້ອຍເອງນີ້ ບໍ່ມີບັນຫາຈັກໜ້ອຍເລີຍເລື່ອງຄວາມເຈັບປວດ. ຖືກເຈັບປວດມາທີ່ສຸດທຸກຄົນ ເລື່ອງອົບພະຍົບມັນກະໄດ້ເຈັບປວດນະ. ຫາກແຕ່ວ່າຖ້າຄວາມເຈັບປວດສ່ວນຕົວນະ ພວກເຮົາຄວນຍົກສູງຄວາມຜົນປະໂຫຍດສ່ວນໃຫຍ່ຂອງຊາດ ຂອງຄວາມຄົງຢູ່ຂອງຊາດເອກະລາດນັ້ນ ເຮົາຕ້ອງລືມ ບໍ່ແມ່ນວ່າຄວນລືມ ເຮົາຕ້ອງລືມໃຫ້ໄດ້ ຄວາມເຈັບປວດສ່ວນຕົວ ເຮົາຕ້ອງລືມໃຫ້ໄດ້. ແຕ່ຄວາມເຈັບປວດຂອງຊາດນະ ຊຶ່ງເວລານີ້ເຮົາເຫັນແລ້ວວ່າຊາດລາວຂອງເຮົາກຳລັງເຈັບປວດຢູ່ແລ້ວ ດິ້ນດາວໆຢູ່ແລ້ວນີ້ ອັນນີ້ເຮົາລືມຍາກ. ແຕ່ວ່າລືມຍາກກໍບໍ່ແມ່ນວ່າເຮົາຈະເຮັດຈັ່ງໃດ ໃຫ້ເຮົາຄຳນຶງເຖິງວ່າ ຄຳຖາມຂອງ ອະດີດປະທານາທິບໍດີ ຈອນ ເອັຟ ເຄນເນດີ ວ່າ ຄົນເຮົາຢ່າຖາມວ່າຊາດເຮັດຫຍັງໃຫ້ເຮົາແດ່ ເຮົາໄດ້ແດ່ ແຕ່ຕ້ອງຖາມເຮົາເອງວ່າ ເຮົາໄດ້ທຳຫຍັງເພື່ອຄວາມດີຕໍ່ຊາດນັ້ນ. ເຮົາຈຶ່ງວ່າ ເມື່ອພວກເຮົາເຫັນແລ້ວວ່າຊາດຂອງເຮົາຢູ່ໃນສະພາບອັນໃດນະ ແລະ ເຮົາຈະທຸ່ມເທສະຕິປັນຍາເຂົ້າໄປເພື່ອແກ້ໄຂ ບໍ່ແມ່ນເພື່ອແກ້ແຄ້ນ. ອັນນີ້ຂໍຮ້ອງຫຼາຍໆທີ່ສຸດເລີຍ. ເຊັ່ນ ຍາຫຼານນີ້ເພິ່ນໄດ້ຕັດສິນໃຈແລ້ວ ນີ້ແມ່ນເພິ່ນເພື່ອແກ້ໄຂ ຖືວ່າຄວາມກ້າຫານຂອງເພິ່ນທີ່ກ້າໃຫ້ການສຳພາດແບບນີ້ນະ. ເພື່ອເພິ່ນກ້າຫານທີ່ສຸດ ເພາະເພິ່ນຮູ້ໝົດແລ້ວວ່າ ເພິ່ນກໍໄດ້ບັນລະຍາຍມາໝົດແລ້ວ ກໍເວົ້າອອກກໍບໍ່ເຕັມສ່ວນຫຍັງແບບນີ້ ຖ້າແມ່ນຢູ່ພຸ້ນນະ. ອັນນີ້ກໍມັນຈະເປັນຄວາມຈິງ. ເພາະສະນັ້ນແລ້ວວ່າ ຈຸດເດັ່ນຂອງການໃຫ້ສຳພາດນີ້ ຄືວ່າເນັ້ນໜັກໃຫ້ເຫັນເຖິງວ່າ ດ້ານຄວາມຮັກທີ່ຍຶດໝັ້ນໃນຄວາມເປັນລາວ. ອັນນີ້ຂໍສັນລະເສີນຍາຫຼານມາລີອີກຢ່າງໜຶ່ງທີ່ວ່າ ການໃຫ້ສຳພາດນີ້ບໍ່ຍອມເວົ້າພາສາໄທນີ້ນະ. ອັນນີ້ຂໍເປັນຈຸດເດັ່ນທີ່ສຸດແລ້ວໃນຄວາມເປັນຊາດນິຍົມອັນໜຶ່ງແຫຼະ. ແຕ່ວ່າເພາະເຮົາເປັນຄົນລາວ ເຮົາຈະຕ້ອງເວົ້າພາສາລາວນະ. ພາສາລາວເຮົາກໍເປັນພາສາປະຈຳຊາດມາແລ້ວ, ແຕ່ວ່າຖ້ານອກຈາກພາສາລາວແລ້ວກໍຕ້ອງເປັນອັງກິດ ຫຼື ພາສາສາກົນ. ອັນນີ້ຖືກຕ້ອງ, ອັນນີ້ຂໍສັນລະເສີນທີ່ສຸດເລີຍ. ອັນນີ້ແຫຼະ. ແຕ່ວ່າຄັນມາເວົ້າເຖິງເລື່ອງຄວາມເຈັບປວດນີ້ ລາວທຸກຝ່າຍ ເຮົາຕ້ອງ ຄັນວ່າຜູ້ທີ່ເຈັບປວດກໍຄືຝ່າຍທີ່ອົບພະຍົບເນາະ, ຝ່າຍອົບພະຍົບໄດ້ຮັບຄວາມເຈັບປວດ ແລະ ຝ່າຍທີ່ເຮັດໃຫ້ເຈັບປວດກໍຄືຝ່າຍທີ່ເຮັດໃຫ້ມີການປ່ຽນແປງ, ເພາະວ່າຜູ້ອົບພະຍົບໄດ້ຮັບຄວາມເຈັບປວດຈາກການປ່ຽນແປງລະບອບເມື່ອປີ 1975 ເນາະ ແລະ ຝ່າຍທີ່ເຮັດໃຫ້ເຈັບປວດກໍແມ່ນຜູ້ທີ່ເຂົ້າມາເຮັດໃຫ້ມີການປ່ຽນແປງລະບອບນັ້ນ. ແຕ່ວ່າບໍ່ຢາກເວົ້າມາຫຼາຍເລື່ອງນັ້ນ, ກໍໃຫ້ລືມໄປ, ທຸກຄົນໃຫ້ເຫັນແກ່ອະນາຄົດຂອງຊາດ ຄືດັ່ງທີ່ຜູ້ຂ້າໄດ້ເວົ້າມາແຫຼະ, ເພື່ອວ່າໃຫ້ເຮົາຍ່າງກ້າວເດີນ. ບາດນີ້ຖ້າມາເວົ້າເຖິງເລື່ອງຄໍຣັບຊັນ, ຍາຫຼານເພິ່ນກໍໄດ້ບັນລະຍາຍມາແລ້ວ. ແນ່ນອນ ທຸກໆປະເທດກໍມີການຄໍຣັບຊັນ ຫຼືວ່າການສໍ້ລາດບັງຫຼວງນະ. ແຕ່ວ່າລັກສະນະການຄໍຣັບຊັນຢູ່ໃນປະເທດລາວປັດຈຸບັນນີ້, ອັນນີ້ຂ້ານ້ອຍຂໍອະໂຫສິກຳອີກ ຖ້າວ່າມັນແຕະຕ້ອງຕາມໃຈ, ເພາະວ່າຖ້າວ່າມັນແຕະຕ້ອງຕາມໃຈ, ເພາະວ່າການຄໍຣັບຊັນຢູ່ໃນປະເທດລາວປັດຈຸບັນນີ້ ມັນບໍ່ແມ່ນການຄໍຣັບຊັນ. ຖ້າເຮົາໄປເບິ່ງໄປດີໆແລ້ວ ບໍ່ແມ່ນການສໍ້ລາດບັງຫຼວງແບບວ່າປົກກະຕິວ່າຊັ້ນເຖາະໄປ, ມັນຜິດຈາກກົດເກນທຳມະດາແລ້ວ ແມ່ນບໍ່? ອັນນີ້ມັນແມ່ນການສົມຮູ້ຮ່ວມຄິດລະຫວ່າງຜູ້ມີອຳນາດປົກຄອງປະເທດກັບກຸ່ມນາຍທຶນຕ່າງຊາດ ອັນນີ້ນະ. ອັນນີ້ຄວາມຄິດເຫັນສ່ວນຕົວຂອງຂ້ານ້ອຍ ມັນເປັນໄປແນວນັ້ນ. ເພາະສະນັ້ນແຫຼະ ມັນເປັນການປຸ້ນຊາດຍາດແຜ່ນດິນຫຼາຍກວ່າການຄໍຣັບຊັນ. ເພາະສະນັ້ນແຫຼະ ມັນເປັນການເລວຮ້າຍທີ່ສົມຄວນຈະປ່ອຍປະລະເລີຍ ແລະ ຈະຍົກເລີກແລ້ວເລື່ອງຕົງນີ້ນະ. ອັນນີ້ແຫຼະຈັ່ງວ່າ ອັນນີ້ແຫຼະແມ່ນຄວາມເຈັບປວດຂອງຊາດ ອັນນີ້ທີ່ຜູ້ຂ້າໄດ້ກ່າວເຖິງນະ. ແຕ່ວ່າຄວາມເຈັບປວດສ່ວນຕົວບໍ່ກ່າວມັນມາອີກ, ລືມ, ຂ້ານ້ອຍລືມໄປໄດ້ 100% ແລ້ວ. ແນ່ນອນ ສາບານກໍໄດ້ວ່າຂ້ານ້ອຍບໍ່ໄດ້ຄິດຄຽດແຄ້ນ ແລະ ແກ້ແຄ້ນໃຫ້ຜູ້ໃດ, ມີແຕ່ຄິດຮັກຄິດແພງ, ຄິດຢາກເອົາຄວາມຮັກໄປຖະແຫຼງ, ເອົາຄວາມແພງໄປຜູກພັນສາມັກຄີກັນ ຄືຂ້ານ້ອຍໄດ້ເວົ້າມາຕະຫຼອດນະ. ແຕ່ວ່າຂໍສັນລະເສີນທ່ານອະດີດປະທານາທິບໍດີບາຣັກ ໂອບາມາ, ເພິ່ນເຮັດໄດ້. ເພິ່ນບໍ່ແມ່ນວ່າຜູ້ທີ່ໄດ້ເກີດໃນແຜ່ນດິນລາວ ແລະ ກໍເພິ່ນກໍເປັນອາເມລິກັນເນາະ ແລະ ເຖິງຂັ້ນເປັນປະທານາທິບໍດີນີ້ນະ, ເພິ່ນເສຍສະຫຼະກຽດສັກສີໄປ ປົດເກີບດ້ວຍຕົວເອງ, ທ່ານກໍເຫັນນະ, ປົດເກີບດ້ວຍຕົວເອງ, ຟ້ອນລຳວົງກັບປະຊາຊົນຄົນລາວ. ບໍ່ຮູ້ວ່າເພິ່ນເຄີຍຟ້ອນມາແຕ່ກ່ອນຫຼືບໍ່, ເປັນໄດ້ລະອຽດ ແລ້ວກໍໄປຕີຄ້ອງຕີຫຍັງຢູ່ໃນວັດວາສາສະໜາອີກ. ອັນນີ້ມັນສະແດງໃຫ້ເຫັນແລ້ວວ່າ ພວກເຮົານີ້ນະຄວນເລືອກຂ້າງ, ຄືມາກ່າວເຖິງອີກຕອນໜຶ່ງທີ່ວ່າຍາຫຼານເພິ່ນ ແລະ ຜູ້ສຳພາດໄດ້ຖາມເຖິງວ່າ ຄົນລາວເຮົາຈະຮູ້ສຶກຈັ່ງໃດ, ຈະເຮັດຈັ່ງໃດ ໃນລະຫວ່າງທີ່ວ່າສະຫະລັດອາເມລິກາກັບຈີນ ກໍຄ້າຍໆກັບວ່າເຮົາບໍ່ຮູ້ວ່າຄວາມສຳພັນຂອງເພິ່ນ, ຄວາມເປັນມິດເປັນເພື່ອນຂອງເພິ່ນ ຈະມີຈິງໃຈຕໍ່ກັນແບບໃດ ເຮົາບໍ່ຮູ້, ເຮົາບອກບໍ່ໄດ້, ເວົ້າແທນເພິ່ນບໍ່ໄດ້, ຄືຍາຫຼານເວົ້າມາຖືກຕ້ອງ, ເວົ້າແທນເພິ່ນບໍ່ໄດ້. ຫາກແຕ່ວ່າພວກເຮົາຈະວາງຕົວແບບໃດ ໃນເມື່ອວ່າຈີນກໍມາລົງທຶນຢູ່ໃນຫັ້ນ, ເຂົາເອີ້ນວ່າເຂົາມາລົງທຶນ, ແຕ່ວ່າທາດແທ້ຂອງການມາລົງທຶນນັ້ນ ແມ່ນໃຜໄດ້ຮັບຜົນປະໂຫຍດຫຼາຍກວ່າກັນ? ຂ້ານ້ອຍບໍ່ບັນລະຍາຍ ເພາະວ່າອົງການຈັດຕັ້ງ ຫຼື ສະຖານີອື່ນເພິ່ນບັນລະຍາຍມາແລ້ວນີ້ນະ, ໃຫ້ຄົນລາວເຮົາໃຫ້ໄດ້ຟັງເອົາເອງ. ແລ້ວສະຫະລັດອາເມລິກາ ເຖິງວ່າເພິ່ນບໍ່ໄດ້ເຖິງຂັ້ນວ່າດັນໄປລົງທຶນປັດຈຸບັນນີ້, ແຕ່ການປະຕິບັດເພິ່ນກໍຄືຍາຫຼານໄດ້ກ່າວມາຕະຫຼອດ, 93 ລ້ານກໍໄດ້ໂຍນເຂົ້າໄປຫັ້ນ, 27 ລ້ານເວົ້າເລື່ອງການໂພຊະນາອາຫານ ແລະ ການ ສຶກສາ ກໍໄດ້ໂຍນເຂົ້າໄປຫັ້ນ, ສາທາລະນະສຸກໄດ້ໂຍນເຂົ້າໄປຫັ້ນ. ນອກນັ້ນແລ້ວ ເລື່ອງການເກັບກູ້ລະເບີດນັ້ນ ໄດ້ມີມາຕັ້ງແຕ່ 1989 ຕະຫຼອດມາເລີຍ ປີລະ 12 ລ້ານໂດລາສະຫະລັດອາເມລິກາ ແລະ ມາເພີ່ມຂຶ້ນອີກຕອນຍານາງຮິລລາຣີ ຄລິນຕັນ ໄປຢ້ຽມຢາມປີ 2012 ປີລະເພີ່ມອີກ 3 ລ້ານ ເປັນປີລະ 15 ລ້ານໂດລາສະຫະລັດອາເມລິກາ. ບາດນີ້ທ່ານປະທານາທິບໍດີບາຣັກ ໂອບາມາ ຢາກຈະເຮັດໃຫ້ມັນແລ້ວລຽບຮ້ອຍ ແລະ ຢາກໃຫ້ມັນກ້ຽງໃສ ບໍ່ໃຫ້ມີຜູ້ລົ້ມຜູ້ຕາຍຍ້ອນລະເບີດທີ່ບໍ່ທັນແຕກນັ້ນ ທຸ່ມໃສ່ 93 ລ້ານໂດລາ ໃຫ້ປະຕິບັດຕົວຈິງ ເຮັດໄດ້ແທ້ຈິງ ເອົາຄົນເພິ່ນເອງເຂົ້າໄປ ຄົນລະດັບສາກົນເຂົ້າໄປປະຕິບັດການເອງ ເລື່ອງການເກັບກູ້ລະເບີດພາຍໃນ 3 ປີ. ຊຶ່ງວ່າ 2016 ເນາະ 16 17 18 19 ໃນລະຫວ່າງນີ້ ອັນນີ້ມັນກະ ເພາະສະນັ້ນແຫຼະວ່າ ຖ້າຄົນລາວເຮົາຕ້ອງເລືອກຂ້າງ ຕ້ອງເລືອກຂ້າງ ຄືວ່າເວລານີ້ເຮົາເຫັນເລື່ອງສະຫະລັດອາເມລິກາກັບຈີນເປັນເລື່ອງຂອງເພິ່ນ ແຕ່ເລື່ອງຈະເຮັດໃຫ້ປະເທດຊາດບ້ານເມືອງລາວເຮົາຄາບຄິ່ງຢູ່ໄດ້ດ້ວຍຄວາມເປັນເອກະລາດ ເຮົາຈະຕ້ອງເຮັດຈັ່ງໃດ ແລະ ເຮົາຈະສວຍໂອກາດເອົາໄດ້ຜົນປະໂຫຍດຈາກທັງສອງມະຫາອຳນາດ ເຮົາຈະເຮັດຈັ່ງໃດ? ອັນນີ້ພວກເຮົາ ລາວນອກລາວໃນຄວນເຂົ້າໃຈກັນນະ ຄວນເວົ້າກັນ ແລະ ໂດຍສະເພາະຢາກໃຫ້ລາວຢູ່ນອກນີ້ ໃຫ້ມີກຸ່ມລຸມສາມັກຄີກັນສາກ່ອນ ແລະ ເລືອກຂ້າງສາກ່ອນ. ອັນນີ້ ແລະ ກ່ອນຈະເລືອກຂ້າງໃຫ້ພິຈາລະນາຄັກວ່າ ຈີນເຂົ້າມາລົງທຶນແມ່ນ ແຕ່ການລົງທຶນຂອງຈີນ ໃຜໄດ້ຜົນປະໂຫຍດກວ່າກັນ? ປະຊາຊົນລາວບໍ ຫຼື ປະຊາຊົນຈີນ? ອັນນີ້ ແລະ ສະຫະລັດອາເມລິກາເພິ່ນເອົາຫຍັງຈາກແຜ່ນດິນລາວເຮົາໄປ? ເຮົາຈະໄປຟັງແຕ່ຄຳເວົ້າຂອງຝ່າຍໜຶ່ງ ທີ່ໄດ້ຫຼໍ່ຫຼອມຊຸບລ້ຽງມາຈາກລັດທິໂຮຈິມິນ ມາກຊິດເລນິນິດຫັ້ນ ທີ່ທຸ່ມໃສ່ແຕ່ການປ້ອຍດ່າສາບແຊ່ງສະຫະລັດອາເມລິກາ. ອັນນີ້ບໍ່ຖືກແລ້ວ ຜິດແລ້ວ. ໃຫ້ເອົາສະພາບຕົວຈິງວ່າສະຫະລັດອາເມລິກາເພິ່ນເຮັດຫຍັງປັດຈຸບັນ ແລະ ເພິ່ນເອົາຫຍັງຂອງເຮົາໄປນີ້ນະ. ອັນນີ້ແຫຼະ ແຕ່ວ່າແມ່ນໃຜອັນເຮັດໃຫ້ທຳລາຍນີ້. ແຕ່ວ່າຢ່າງໃດກໍຕາມ ເລື່ອງທີ່ວ່າມີວັນໜຶ່ງມາທີ່ວ່າຍານາງມາລີເພິ່ນໄດ້ກ່າວເຖິງວ່າເລື່ອງ natural resources ຂອງພວກເຮົາມີຫຼາຍ ມີຫຼາຍທີ່ສຸດ ແລະ ກໍເປັນໜ້າເສຍດາຍທີ່ວ່າພວກເຮົາໄດ້ສູນເສຍໄປຫຼາຍແລ້ວ. ອັນນີ້ກໍເປັນຄວາມເຈັບປວດຂອງຊາດຄືກັນ. ແຕ່ການສູນເສຍອັນນັ້ນນະ ແບບນີ້ນີ້ ຂອງລາວເຮົານີ້ ມັນເປັນຄັ້ງທຳອິດບໍ່? ຜູ້ຂ້າວ່າບໍ່ແມ່ນຄັ້ງທຳອິດ. ຝຣັ່ງເສດເຂົ້າມາຍຶດເອົາເຮົາເປັນຫົວເມືອງຂຶ້ນ ເຮົາກໍເສຍຢ່າງມາກມາຍຄືກັນ ແມ່ນບໍ່? ແຕ່ສະໄໝແຕ່ກີ້ລາວເຮົາເຄີຍໃຊ້ເງິນແທ້ ເງິນກີບ ເງິນຮາງ ເງິນກີບເກົ່າຫົວໜາມ ຊຶ່ງມັນມີຄຸນຄ່າເທົ່າໃດ ລາຄາເງິນກີບ. ແຕ່ກໍຖືກປ່ຽນແປງ ປອມແປງມາໂດຍຝຣັ່ງເສດເຂົ້າມາ. ເຂົາເອົາຫຍັງຂອງເຮົາໄປ ເຮົາກໍບໍ່ໄດ້ຮູ້ລະອຽດໝົດ. ແຕ່ວ່າກ່ອນຝຣັ່ງເສດເຂົ້າມາເດ້ວ່າ ສະຫຍາມເຂົ້າມາ ເຂົາເອົາຫຍັງຂອງເຮົາໄປ? ໃຫ້ຫວນຄືນໄປເຖິງປະຫວັດສາດ ແຕ່ເຮົາກໍຍັງຢູ່ ແລະ ປັດຈຸບັນນີ້ ເຮົາກໍສູນເສຍອີກເປັນຄັ້ງໃຫຍ່ຄືກັນນີ້ນະ. ແຕ່ຖ້າເຮົາປຸ້ມລຸມສາມັກຄີກັນໄດ້ຍຸກນີ້ແລ້ວນະ ເຮົາກໍບໍ່ທັນລ້າບໍ່ທັນສວາຍເກີນໄປ. ຈຶ່ງຢາກຂໍຮ້ອງໃຫ້ລາວທຸກກຸ່ມທຸກໜ່ວຍທຸກຝ່າຍ ໂດຍສະເພາະລາວການຈັດຕັ້ງຕໍ່ສູ້ ຫຼື ບໍ່ຕໍ່ສູ້ ຫຼືວ່າກຸ່ມສິດທິມະນຸດຊົນ ຫຼືຫຍັງກໍຕາມ ຢູ່ນອກປະເທດນີ້ນະ ໂດຍສະເພາະຢູ່ອາເມລິການີ້ ຫຼື ແຄນາດາກໍຕາມ ຢາກໃຫ້ຢຸດເຊົາຊະ ການທີ່ຍົກກຳປັ້ນໃສ່ກັນ ຄຳເວົ້າສາບ ຄວາມເວົ້າສຽດສີ ຕູຫາສົງໄສເຊິ່ງກັນແລະກັນ ແລະ ພວກລາວຢູ່ໃນຄືກັນ ໂດຍສະເພາະແລ້ວແມ່ນພວກທີ່ວ່າມັກຄອມເມັນມາໃນເຟສບຸກ ໃຫ້ເຊົາຊະ ໃຊ້ຄອມເມັນແບບທ້າທາຍໃສ່ກັນຫັ້ນນະ. ໃຫ້ຄິດເຫັນຜົນປະໂຫຍດທີ່ວ່າ ໃຫ້ຄິດເບິ່ງວ່າຫວຽດນາມກັບອາເມລິກາ ເພິ່ນຕໍ່ສູ້ກັນໂດຍຕົງໃນໄລຍະຜ່ານມາ ກໍໂລກຮູ້ກໍວ່າສົງຄາມຫວຽດນາມ ຊຶ່ງລາວເຮົາບໍ່ແມ່ນສົງຄາມ ມີແຕ່ເປັນສົງຄາມລັບຊື່. ດຽວນີ້ເພິ່ນກໍຍັງຫັນໜ້າເຂົ້າຫາກັນແລ້ວ ເພື່ອປັບປຸງແກ້ໄຂທຸກສິ່ງຢ່າງ. ອັນນີ້ຕໍ່ໜ້າສະພາບການຕໍ່ໄປ ນະໂຍບາຍໃໝ່ ນະໂຍບາຍໃໝ່ຂອງປະທານາທິບໍດີໂດນັລ ທຣຳນີ້ ເພິ່ນໄດ້ໄປຢ້ຽມຢາມ ເພິ່ນໄດ້ໄປຮ່ວມກອງປະຊຸມອາເປັກ ເພິ່ນກໍໄດ້ປະກາດວ່າອິນໂດແປຊີຟິກ ບັດນີ້ ສະໄໝຝຣັ່ງເສດເຂົ້າໄປ ເພິ່ນພຽງແຕ່ຢາກໄປປົກປ້ອງຄຸ້ມຄອງ ແລະ ຢາກໄປຜູກສຳພັນໃນນາມທີ່ວ່າອິນໂດໄຊນາ. ຄັນອິນໂດໄຊນາມັນມີແຕ່ຫວຽດນາມ ຂະເໝນ ລາວເທົ່ານັ້ນ. ບາດນີ້ສະຫະລັດອາເມລິກາເພິ່ນໄດ້ຖະແຫຼງການຢູ່ໃນອັນກອງປະຊຸມອາເປັກແລ້ວວ່າ ອິນໂດແປຊີຟິກ. ຄັນອິນໂດແປຊີຟິກນີ້ ເພິ່ນຂໍຝາກຄວາມສຳພັນ ແລະ ຕິດຕໍ່ພົວພັນຄວາມໝັ້ນຄົງທາງດ້ານເສດຖະກິດ ການຄ້າ ແລະ ທາງດ້ານສະຖຽນລະພາບທາງການເມືອງ. ອັນນີ້ເປົ້າໝາຍນະໂຍບາຍການເມືອງຕ່າງປະເທດຂອງສະຫະລັດອາເມລິກາທີ່ມີຕໍ່ໜ້າເອຊຽນນີ້ນະ. ອັນນີ້ແຫຼະ ອັນນີ້ຜູ້ຂ້າເຫັນວ່າພວກເຮົາຄວນເລືອກຂ້າງໄດ້ແລ້ວ ຄົນລາວເຮົານີ້ນະ. ອິນໂດແປຊີຟິກນີ້ຍິ່ງໃຫຍ່ ກວມໄປໝົດ ໝາຍຄວາມວ່າໃນເອຊຽນບວກ 3 ເອຊຽນບວກ 10 ແມ່ນໝົດເລີຍ. ເພາະສະນັ້ນແຫຼະ ການທີ່ວ່າໂຕນີ້ຂຶ້ນມາ ເຮົາຊິຕົກເປັນເຫຍື່ອຂອງສັງຄົມໂລກຕໍ່ໄປບໍ່? ເຮົາຊິຕົກເປັນເຫຍື່ອຂອງສົງຄາມນະ ສົງຄາມທີ່ໂລກນຳເຂົ້າໄປ ຢຽບຢ່ຳທຳລາຍຊາດເຮົາຕໍ່ໄປຕະຫຼອດໄປບໍ່? ຜ່ານມາເຮົາຈະຕົກເປັນເຫຍື່ອແບບນັ້ນ ລາວເຮົາຈຶ່ງຖືກແບ່ງ ຖືກແຍກ ຖືກມາເປັນແບບນີ້ນີ້ ຢາກໃຫ້ທຸກຄົນໄດ້ຕື່ນຕົວຊະ ນັບແຕ່ມື້ນີ້ເປັນຕົ້ນໄປ. ຂ້ານ້ອຍ ແຕ່ວ່າຖ້າຂ້ານ້ອຍເວົ້າຜິດເວົ້າພາດ ເພາະຂ້ານ້ອຍກໍເປັນ ຄັນຊິເວົ້າລະເໝືອນກັບວ່າດ້າມຟ້າສອນຫົວຂວານ ເປັນຄົນ ຄັນວ່າເຖົ້າກໍບໍ່ທັນເຖົ້າປານໃດດອກ ຄັນວ່າໜຸ່ມກໍບໍ່ໄດ້ໜຸ່ມປານໃດ ເພາະວ່າເປັນຄົນທີ່ເກີດທັນໃນສອງລະບອບ ໄດ້ຮູ້ໄດ້ເຫັນ ແລ້ວມີສິ່ງໃດດີໆ ຂ້ານ້ອຍກໍຢາກເອົາມາ. ເສຍໃຈຕັ້ງແຕ່ວ່າຄວາມຮູ້ຄວາມສາມາດ ແລະ ສະຕິປັນຍາຂອງຂ້ານ້ອຍ ມັນບໍ່ມີພຽງພໍເທົ່າທີ່ວ່າສົມກັບຢາກເອົາມາຮັບໃຊ້ຊາດບ້ານເມືອງ ແຕ່ວ່າຂໍຝາກຄວາມຫວັງ ແລະ ຄວາມກ້າວໜ້ານີ້ໄວ້ກັບຊາວໜຸ່ມນ້ອຍ ລູກລາວຫຼານລາວ ເໝືອນກັບວ່າໃຫ້ມີແນວຄິດຈິດໃຈເໝືອນກັບຍາຫຼານມາລີ ພົມມະວົງນີ້ ແມ່ນວ່າພູມໃຈຫຼາຍ. ອັນຢາກຈະເຫັນ ຢາກຈະໄດ້ຍິນ ຢາກຈະໄດ້ຟັງຄວາມຄິດຄວາມເຫັນຈາກຄົນລາວລຸ້ນໃໝ່ຄືແບບນີ້ແຫຼະ ບໍ່ວ່າແຕ່ຜູ້ຢູ່ໃນປະເທດ ແລະ ຢູ່ນອກປະເທດ. ຍົກເລີກຊະການທີ່ທ້າທາຍກັນນະ. ຂ້ານ້ອຍຂໍຮັບໂທລະສັບຜູ້ດຽວເນາະ. ອາໂຫຼ ສະບາຍດີ. ອາໂຫຼ ສະບາຍດີ. ເອົ້າ ອັນໄດ້ຍິນເມື່ອກີ້ເນາະ ອັນຕິດຕາມເບິ່ງວ່າການຖະແຫຼງການ ຫຼື ການສຳພາດ. ແມ່ນແລ້ວ ເປັນການລາຍການສຳພາດ. ໂອເຄ ເອົາ ມີຄວາມເຫັນອັນໃດກໍອອກຊ່ອຍກັນ. ໄດ້ຟັງໜ້ອຍໜຶ່ງ ແລ້ວກໍເຂົ້າໃຈຢູ່ບັນຫານີ້ ມັນຈະຈະແຈ້ງທີ່ສຸດແລ້ວ ທີ່ວ່າການສຳພາດຂອງທ່ານຈອມຂວັນ ລາວເພັດ ແລ້ວກໍນາງມາລີເນາະ. ແມ່ນແລ້ວ ມາລີ ພູມມະວົງ. ກໍເປັນ ເພາະວ່າຕົວນີ້ເຮົາກໍເຫັນຊັດເຈນແລ້ວ ແມ່ນການຕັດສິນໃຈຂອງຄົນລາວນີ້ ເພາະວ່າລາວກໍໄດ້ເວົ້າວ່າ ເຖິງທັງລາວໃນລາວນອກ ອັນນີ້ໃຫ້ເຂົ້າໃຈຄວາມໝາຍວ່າ ລະຫວ່າງຜູ້ໜຶ່ງເອົາໜີ້ໃຫ້ ກັບຜູ້ໜຶ່ງຈະປົດໜີ້ໃຫ້ ເພິ່ນຍົກບັນຫາສອງບັນຫານີ້ໃຫ້ເຂົ້າໃຈຈະແຈ້ງວ່າ ແມ່ນໃຜເອົາໜີ້ມາໃຫ້ ແລ້ວແມ່ນໃຜຈະປົດໜີ້ໃຫ້. ເພາະວ່າສະນັ້ນຈຶ່ງເວົ້າວ່າ ແນວລາວປັດຈຸບັນນີ້ ເຂົາບໍ່ມີທາງເລືອກ ຄວາມໝາຍວ່າ ທາງເລືອກແທ້ໆວ່າ ຄົນລາວເຮົາຜູ້ທາງນອກຈະຊ່ອຍກັນແນວໃດ. ຖ້າວ່າທາງເລືອກຈະຕັດສິນໃຈວ່າຈະເລືອກຄືແນວໃດ ເຮົາເຫັນແລ້ວວ່າເຈົ້າໜີ້ກັບລູກໜີ້ຫັ້ນ ແນວລາວເຂົາກໍຕ້ອງຮັບວ່າບໍ່ມີທາງເລືອກ ວ່ານ້ຳຖ້ວມຄໍ ເຮັດໃດກໍຕ້ອງໄດ້ເຊັນ ເຊັນເອົາໝົດ. ກໍຄືໂຕຢ່າງກອງປະຊຸມເອເປັກຜ່ານມານີ້ ອັນນ່າ ປະທານຈີນວ່າ ສີຈິ້ນຜິງ ມາປ່ຽນວ່າເພື່ອປະເທດລາວ. ແມ່ນແລ້ວ. ເຂົາກໍຈັ່ງເຊັນເອົາຕື່ມວ່າ 17 ຂໍ້ ຕື່ມອີກຕື່ມ ໃນຖະແຫຼງການຮ່ວມ ເຂົາກໍແບບຮ່ວມກັບຈີນ ຕົວຢ່າງການຈະເຮັດຄືແນວໃດ ເລື່ອງແນວທາງລົດໄຟບໍ່ ຫຼື ການຄ້າການຂາຍ ການລົງທຶນຕ່າງໆ ເຮົາກໍເຫັນຢູ່ໃນຖະແຫຼງການ 17 ຂໍ້ຫັ້ນ. ອັນນີ້ແຫຼະຈຶ່ງເວົ້າວ່າ ແມ່ນລັກສະນະວ່າເພີ່ມໃຫ້ເຈົ້າຕື່ມ ເອົາໜີ້ມາໃຫ້ເຈົ້າຕື່ມອີກ ຄວາມໝາຍ ຖືກຕ້ອງ ມັນຊັດເຈນຈະແຈ້ງແລ້ວ. ແລ້ວເຮົາມາເບິ່ງຂ້າງໜຶ່ງ ໃນໄລຍະຜ່ານມາປີໜຶ່ງປີປາຍຜ່ານມານີ້ ທີ່ປະທານາທິບໍດີບາຣັກ ໂອບາມາ ກັບໄປປະເທດລາວ ກໍເກີດຖະແຫຼງການຮ່ວມ 20 ຂໍ້ຫັ້ນ. ອັນນີ້ສະນັ້ນເພິ່ນວ່າຖະແຫຼງການຮ່ວມນີ້ ມັນກໍສືບເນື່ອງມາບອກວ່າ ຄືທ່ານນາງມາລີເວົ້າວ່າ ອັນນີ້ແຫຼະການຫັນປ່ຽນຂອງເພິ່ນແບບສັນຕິວິທີ ແບບວ່າບໍ່ໃຫ້ບໍ່ຊ້ຳນ້ຳບໍ່ຂຸ່ນ ເພິ່ນເຮັດຢູ່ໃນຖະແຫຼງການ 20 ຂໍ້ນີ້ ແມ່ນການປ່ຽນແປງ. ຖືກຕ້ອງແລ້ວ. ເລີຍເວົ້າວ່າແນ່ນອນ 100 ຫຼື 1000 ເປີເຊັນ ປະເທດລາວກໍຕ້ອງປ່ຽນແປງໄປໃນທາງທີ່ດີ. ອັນນີ້ມັນຊັດເຈນທີ່ສຸດແລ້ວ ທີ່ວ່າຄົນລາວຕ້ອງຟັງນຳກັນ ຕ້ອງເຂົ້າໃຈບັນຫານີ້. ເປັນຫຍັງກໍປ່ຽນແປງຄືແນວໃດ? ເພາະວ່າເຮົາກໍເຫັນແລ້ວເດ້ ຢູ່ໃນຖະແຫຼງການ ເພິ່ນປ່ຽນໄປແຕ່ລະວຽກ ລະວຽກ ລະວຽກ. ອັນນັ້ນແຫຼະແມ່ນການປ່ຽນແປງ. ເພິ່ນບອກວ່າເຮັດແນວໃດຈະໃຫ້ລາວຫຼຸດພົ້ນຈາກຄວາມນັ້ນ ຄືທາງທູດນາລີນາ ເພິ່ນກໍໄດ້ປະກາດຊັດເຈນໄວ້ວ່າ ປະເທດລາວຫັ້ນນະ ອາເມລິການີ້ບໍ່ຕ້ອງການຫຍັງຈາກປະເທດລາວ ຂໍພຽງແຕ່ວ່າຢາກໃຫ້ປະຊາຊົນລາວມີຄວາມສຸກ. ອັນນັ້ນ ຖືກຕ້ອງແລ້ວ ເພິ່ນເວົ້າວ່າ ເຮົາຕ້ອງເລືອກຂ້າງ ເພິ່ນກໍບອກ ຕົວນັ້ນແຫຼະ ເພິ່ນບອກຈະແຈ້ງແລ້ວ. ອັນນັ້ນຄົນລາວທັງໝົດນີ້ ຖ້າວ່າຈະເຮັດການປ່ຽນແປງ ໃຫ້ເລືອກຂ້າງຄືແນວໃດ? ເລືອກຂ້າງເຮົາກໍຕ້ອງເຮັດຄືໃດ? ເບື້ອງຕົ້ນໜຶ່ງ ກໍຕ້ອງເຂົ້າໃຈເຊິ່ງກັນແລະກັນ ຮ່ວມກັນກ່ອນ ຮ່ວມກັນເຮັດໃຫ້ ຮ່ວມກັນໃນການປ່ຽນແປງ. ເຮົາຮູ້ແລ້ວວ່າຜູ້ໜຶ່ງເອົາໜີ້ມາໃຫ້ ຜູ້ໜຶ່ງປ່ຽນປົດໜີ້ໃຫ້ ເພິ່ນກໍເວົ້າວ່າ ປະເທດລາວບໍ່ມີທາງເລືອກເລີຍ ເຈົ້າເອົາມາໃຫ້ຂ້ອຍກໍເປັນ ແຕ່ວ່າຜູ້ໃດຈະປົດໜີ້ ເຮົາກໍຕ້ອງເລືອກຂ້າງຜູ້ນັ້ນ. ອັນນີ້ເຮົາກໍຊັດເຈນ ເຮົາຈະອະທິບາຍໄດ້ບໍ່ໄດ້. ແມ່ນແລ້ວ. ການປ່ຽນແປງນີ້ ແຕ່ລະປະເທດຫັ້ນ ທຸກສິ່ງທຸກຢ່າງເຮົາກໍເຫັນຜ່ານມາແລ້ວ ຜູ້ໃດກໍຢາກເພີ່ມໃຫ້ ກໍຄືວ່າການຊື້ຈ້າງຈອບອອຍກໍແມ່ນ ການນັ້ນກໍແມ່ນ ເພາະວ່າຕົວເອງຄົນທຸກ. ແລ້ວມື້ນີ້ຖ້າວ່າເຮັດແນວໃດເຮົາຊິຫຼຸດພົ້ນຈາກຄວາມທຸກໄດ້ ກໍເບິ່ງວ່າ ດຽວນີ້ເຈົ້າປົດໜີ້ໃຫ້ຂ້ອຍໄດ້ບໍ່? ດຽວຂ້ອຍບໍ່ຢາກໄປນຳຜູ້ນີ້ລະ ຂ້ອຍເມື່ອຍລະ. ຄົນລາວມັນເມື່ອຍລະ ເມື່ອຍມາຈັກກີ່ຊາດຈັກກີ່ສະໄໝວ່າລະ ມີແຕ່ຜູ້ເອົາໜີ້ເອົາສິນມາໃຫ້ ຈະປົດແອກຕົວເອງບໍ່ໄດ້ຈັກເທື່ອ. ອັນນີ້ຄວາມໝາຍ. ຖືກຕ້ອງ. ສະນັ້ນເຮົາເຫັນຊັດແຈ້ງແລ້ວ ດຽວນີ້ກອງປະຊຸມເອເປັກຜ່ານມາ ເພິ່ນກໍປະກາດແລ້ວວ່າ ແມ່ນອັນນັ້ນເອງ ເພາະວ່າແຕ່ເກົ່າຫັ້ນ ຄືສະໄໝປົກຄອງຝຣັ່ງເສດ ບອກວ່າ ເອົາອິນໂດໄຊນາສ້າງປະເທດ. ດຽວນີ້ເພິ່ນເວົ້າວ່າອິນໂດປາຊີຟິກ ປາຊີຟິກມັນກໍຕ້ອງກວມໝົດເຂດພູມິພາກນັ້ນ ໄລ່ແຕ່ອອສເຕຣເລຍມາ ຫຼືວ່າຊິເລີ່ມລາມເຂົ້າໄປທາງນີ້ ເຮົາກໍຮູ້ຈັກ ຫຼືອິນເດຍ ມະຫາສະໝຸດອິນເດຍເຂົ້າມານີ້ ເພິ່ນກວມເອົາໝົດ. ອັນນີ້ແຫຼະຈຶ່ງການປ່ຽນແປງເປັນຍຸກໃໝ່ ໃນສະຖານະການໃໝ່ ສະພາບການໃໝ່. ເຮົາຕ້ອງເຂົ້າໃຈວ່າ ໃນເມື່ອສະຖານະການວ່າສະພາບການໃໝ່ ການປ່ຽນແປງໃໝ່ມັນກໍຄືໃນລາວກໍນອນຢູ່ໃນຫັ້ນ ເຮົາກໍຕ້ອງປ່ຽນແປງ ປ່ຽນແປງຫຍັງ? ຄຳສະນັ້ນຈຶ່ງວ່າ ຄົນລາວຕ້ອງຄວນມາສຶກສານຳກັນວ່າ ເຮັດວິທີໃດຈະມີການປ່ຽນແປງ. ເຮົາກໍຮູ້ແລ້ວເດ້ວ່າ ປະເທດໃດຜ່ານມານີ້ ແລ້ວເປັນຫຍັງເລີ່ມຕົ້ນມາກອງປະຊຸມຜ່ານມານີ້ ເປັນຫຍັງປະເທດຈີນຈຶ່ງເລັ່ງເຂົ້າມາປະເທດລາວເປັນຜູ້ທຳອິດທີສອງ ທຳມະດານີ້ ແລ້ວມັນມີຫຍັງຢູ່ໃນປະເທດລາວ? ອັນນີ້ເຮົາກໍຕ້ອງເບິ່ງວ່າ ໃນລະຫວ່າງສອງຂັ້ວມະຫາອຳນາດນີ້ ເຮົາຄິດຄືແນວໃດ? ແລ້ວກໍຕັ້ງຄຳຖາມວ່າ ຄົນລາວເຫັນຈະແຈ້ງແລ້ວວ່າຜ່ານມານີ້ ຜູ້ໃດໃຫ້ຄຸນ ຜູ້ໃດໃຫ້ໂທດ? ເຮົາໂທດຄືແນວໃດ? ໂທດຈຶ່ງວ່າຫຼຸດພົ້ນຈາກໜີ້ສິນ ອັນນີ້ຄວາມໝາຍງ່າຍໆ ຄືອາເມລິກາຜ່ານມານີ້ ເພິ່ນການປ່ຽນແປງຫຼັງຈາກ 42 ປີມາຜ່ານມານີ້ ທີ່ວ່າການປົກຄອງຂອງພວກແນວລາວທີ່ວ່າທີ່ກືນບໍ່ເຂົ້າຄາຍບໍ່ອອກ ຮ່ວມກັບນາຍທຶນທ້ອງຖິ່ນ ນາຍທຶນຕ່າງດ້າວ ນາຍທຶນຕ່າງໆ ມາສຸມຫົວກັນກິນ ແປວ່າລັກສະນະວ່າຂາຍສົມບັດ ຂາຍທຸກສິ່ງທຸກຢ່າງກິນໝົດ. ແຕ່ວ່າອັນນີ້ເຮົາທີ່ເຄີຍເວົ້າວ່າ ມັນບໍ່ແມ່ນຄໍຣັບຊັນ ຈັ່ງວ່າ ການຄໍຣັບຊັນແບບໃໝ່ຫັ້ນ ມັນເປັນແບບນີ້ ເພາະວ່າຂາຍທັງທຸກສິ່ງຢ່າງ ສົມຮູ້ຮ່ວມຄິດໂດຍປະຊາຊົນລາວ ບໍ່ໄດ້ປະໂຫຍດ ປະຊາຊົນລາວບໍ່ມີປະໂຫຍດທັງໝົດ. ບໍ່ຮູ້ຫຍັງວ່າເຂົາເຮັດຫຍັງ ຜູ້ນຳເຮັດຄືແນວໃດ ຄວາມໝາຍມັນເປັນແນວນັ້ນ. ຖືກແລ້ວ ແປວ່າມັນຈະແຈ້ງທີ່ສຸດແລ້ວດຽວນີ້ ຄົນລາວເຮົາທາງນອກຮູ້ໝົດ ຮູ້ເຫັນເປັນນຳກັນໝົດທຸກສິ່ງນີ້ວ່າເປັນຫຍັງ ເກີດຫຍັງເກີດຂຶ້ນກັບປະເທດລາວ ແລ້ວສະຖານະການນີ້ເປັນຫຍັງ ເຮົາກໍບອກວ່າ ແລ້ວເປັນຫຍັງຜ່ານມານີ້ ປະທານາທິບໍດີອາເມລິກາຈຶ່ງໄປຢ້ຽມປະເທດລາວ ເຮົາກໍຄວນສຶກສາວ່າເພິ່ນໄປຍ້ອນຫຍັງ ກໍຍ້ອນວ່າເພິ່ນຢາກຊ່ອຍຄົນລາວ ແລ້ວຈະເຮັດແນວໃດ ເຮົາກໍເຄີຍບອກວ່າ ຈະຊ່ອຍເພິ່ນປົດໜີ້ປົດສິນໃຫ້ເຮົາ ເພິ່ນກໍຕ້ອງ ຖ້າວ່າຈະຊ່ອຍເພິ່ນປົດໜີ້ປົດສິນ ເຮົາກໍຕ້ອງວ່າຊ່ອຍຜັກດັນເພິ່ນແນວໃດ ເພິ່ນກໍນາງມາລີເວົ້າວ່າ ທາງດ້ານກົດໝາຍແມ່ນລະ ເຮົາກໍບໍ່ໝາຍວ່າຊິບັງຄັບໃຫ້ເພິ່ນເຮັດ ເພິ່ນກໍເວົ້າ ແມ່ນແລ້ວ ບໍ່ໄດ້ຂົ່ມຂູ່ໃຫ້ເພິ່ນປ່ຽນ. ແລ້ວກໍເພິ່ນກໍແນ່ນອນແຫຼະ ເພິ່ນກໍເຮັດໄປຕາມຄ່ອຍເປັນຄ່ອຍໄປ ບໍ່ແມ່ນວ່າເຮົາຢາກໄດ້ຕາມໃຈ ແມ່ນຢູ່ຄວາມໝາຍວ່າ ຄວາມອາຄາດບາດໝາງຄຽດແຄ້ນນີ້ ບໍ່ມີມຶງມີກູນີ້ ຕ້ອງອອກມື້ນີ້ມື້ອື່ນ ຄວາມໝາຍ. ຖືກຕ້ອງ. ວັນນີ້ການປ່ຽນແປງເຮົາກໍເກີດຂຶ້ນແລ້ວເດ້ວ່າ ເປັນຫຍັງຜ່ານມາ ກໍເບິ່ງຍ້ອນຄືນໄປ 2 ປີຫຼັງຫັ້ນ ເປັນຫຍັງຜູ້ນຳແຕ່ລະຄົນເຂົາກໍຕ້ອງປ່ຽນແປງມາ ປ່ຽນແປງມາແຕ່ລະອັນ ຈົນເຖິງວ່າທຸກສິ່ງທຸກຢ່າງ ເພາະວ່າມັນກືນໄປຫຼາຍລະ ບາດແຜມັນເລິກ ຈະປົວໄປກໍຄ່ອຍປົວໃຫ້ມັນຈະຫາຍປົກກະຕິ. ດຽວນີ້ຈະໃຫ້ມັນຫາຍຂາດ ຫາຍຂາດບໍ່ໄດ້ ເພາະ 42 ປີ ເຮົາເຫັນແລ້ວວ່າຜ່ານມາຄືແນວໃດ. ສະນັ້ນການປົວແປງສ່ວນນີ້ຂອງປະຊາຊົນລາວນີ້ ແນ່ນອນອະນາຄົດມັນຕ້ອງໄປເປັນທາງທີ່ດີເນາະ ຄວາມໝາຍ ອັນນີ້ ແຕ່ວ່າເຮົາຄົນລາວຄວນເຂົ້າໃຈວ່າ ຕົວເຮົາເລືອກຂ້າງຈະເອົາຜູ້ໃດເດ ເລືອກຂ້າງຕ້ອງນຳຄືນມາຫາວ່າ ນະໂຍບາຍຊັດເຈນທີ່ວ່າຖະແຫຼງການສາມຂໍ້ທີ່ຜ່ານມາ ເພິ່ນເຮັດປັດຈຸບັນຈົນຮອດປະຊາຊົນຕໍ່ປະຊາຊົນແລ້ວ. ເປັນຫຍັງຈຶ່ງວ່ານະໂຍບາຍລາວຈຶ່ງບອກວ່າ ອະນາຄົດເຮົາມີເຮືອນສອງຫຼັງ ຢາກຢູ່ພຸ້ນກະຢູ່ພຸ້ນນຳ ຢູ່ບ້ານເຮົາກະຢູ່ອາເມລິກາກະໄດ້. ນາງມາລີເພິ່ນກະເວົ້າວ່າ ຢູ່ກະໄດ້ 6 ເດືອນແລ້ວກະຢູ່ພີ້ ເພາະວ່າຈະຢູ່ເປັນມາດຕະຖານກະບໍ່ໄດ້ ເພິ່ນເວົ້າກັນ. ອັນນີ້ແຫຼະຖືວ່າການດຳລົງຊີວິດໄປຂອງປະຊາຊົນລາວ ບ້ານສອງຫຼັງ ບ້ານເມືອງລາວກັບອັນບ້ານທີ່ຢູ່ບໍ່ແມ່ນອາເມລິກາ ການາດາ ຫຼື ເອີຣົບ ກໍຄືກັນ ຄວາມໝາຍ. ອັນນີ້ຖືວ່າຊັດເຈນທີ່ສຸດ ເພາະວ່າຄົນລາວຕ້ອງຫັນຄິດມາໃໝ່ວ່າ ຕັ້ງຄຳຖາມນຳກັນໃໝ່ວ່າ ຈະຕັດສິນໃຈແນວໃດ ຈະເລືອກຂ້າງຜູ້ໃດ ຂ້າງໃດ. ດຽວນີ້ເຮົາບອກວ່າຜູ້ໃດມີອຳນາດໃນສະພາບປັດຈຸບັນ ມະຫາອຳນາດ ການຈະປ້ຳໄມ້ໃຫຍ່ ຈະເອົາຜູ້ໃດມາປ້ຳໄມ້ໃຫຍ່ ໄມ້ຕົວທີ່ໃຫຍ່ເຮົາຈະປ້ຳໄດ້ ຄວາມໝາຍ ຈະເອົາຝຣັ່ງມາປ່ຽນແປງປະເທດລາວໄດ້ບໍ່? ໄປເອົາອັງກິດມາປ່ຽນແປງປະເທດລາວໄດ້ບໍ່? ຣັດເຊຍມາປ່ຽນແປງປະເທດລາວ ແລ້ວປະເທດໃດຊິປ່ຽນແປງປະເທດລາວ? ອັນນີ້ແຫຼະຈຶ່ງເວົ້າວ່າໃຫ້ເລືອກຂ້າງ ແລ້ວຜູ້ຈະປ່ຽນແປງຫັ້ນມີຜົນປະໂຫຍດກັບປະເທດລາວຄືແນວໃດ? ຫຼືຈະໃຫ້ຈີນມາປ່ຽນແປງປະເທດລາວ? ແນ່ນອນປະເທດລາວ ຈີນນີ້ໄປສ້າງມື້ໃດກໍໄດ້ປະເທດລາວ ແຕ່ວ່າຜົນປະໂຫຍດຮ່ວມມັນຄືແນວໃດ? ອັນນີ້ຄຳຖາມ ລະຫວ່າງວ່າເຈົ້າມາປ່ຽນຊ່ອຍບໍ່ ປ່ຽນແປງຂ້ອຍແດ່ ແລ້ວເອົາໜີ້ມາໃຫ້ຂ້ອຍ ຊິມັກບໍ່ຄວາມລາວ? ແລ້ວຜູ້ໜຶ່ງວ່າຈະປົດໜີ້ເຈົ້າ ໃຫ້ເຈົ້າມີຢູ່ມີກິນສະໜຸກສະບາຍ. ອັນນີ້ແຫຼະ ສອມເພິ່ນກໍເວົ້າຊັດເຈນມາເດ້. ທູດອາເມລິກາເພິ່ນກໍປະກາດສອງຄຳຖາມນີ້ ເພິ່ນເວົ້າວ່າ ອາເມລິກາບໍ່ຕ້ອງການຫຍັງ ຢາກໃຫ້ແຕ່ປະຊາຊົນລາວນີ້ມີຄວາມສຸກເທົ່ານັ້ນ ເພິ່ນບໍ່ເອົາຫຍັງທັງໝົດ. ຄຳຖາມສອງຂໍ້ນີ້ຊັດເຈນ ເພິ່ນກໍປະກາດຜ່ານມາແຕ່ລະເທື່ອ. ດຽວນີ້ການບໍລິຫານຕ່າງໆ ຫຼືວ່າບໍລິສັດຕ່າງໆ ກໍເຂົ້າໄປທຸກ ເຮົາກໍເຫັນແລ້ວເດ້. ກໍຄືຕົວໃໝ່ນີ້ກໍບໍລິສັດໃໝ່ ກໍຄືບໍລິສັດອັນເຄື່ອງຈັກໜັກ ເພິ່ນກໍໃຫ້ໄປເຮັດແລ້ວ ຄືບໍລິສັດແຄເທີປີລາ ເພິ່ນກໍໄປລົງທຶນແລ້ວ. ອັນນີ້ການ ເຮົາກໍຮູ້ວ່າແຕ່ລະບໍລິສັດເພິ່ນໃຫ້ໄປ ເພິ່ນບອກວ່າຫົວໜ່ວຍທຸລະກິດໃນການຄ້າກັນ ຜ່ານມາບໍ່ມີຈັກເທື່ອອາເມລິກາຈະໄປເຊັນການຄ້າກັບລາວ. ແລ້ວລັດຖະບານຊຸດນີ້ຈຶ່ງວ່າເປັນຜູ້ທຳອິດທີ່ວ່າລັດຖະມົນຕີກະຊວງການຄ້າໄປເຊັນການຄ້າກັບລາວ. ແລ້ວເຮົາຕັ້ງຄຳຖາມວ່າ ລາວເອົາຫຍັງມາຄ້າກັບເພິ່ນ? ຜ່ານມາເຮົາກະ ອັນນີ້ແຫຼະ ມັນເປັນໃນທີ່ວ່າຄ້າຫຍັງກັບລາວ? ມັນກະພົວພັນນອນວ່າເພິ່ນຢາກປົດປ່ອຍລາວ ປົດແອກ ປົດທຸກສິ່ງທຸກຢ່າງໃຫ້ລາວມີຄວາມສຸກເນາະ. ອັນນີ້ຈະເພີ່ມສ່ຳນີ້ລະໃນ ກະຍ້ອນຄືວ່າສະຫຼຸບສຸດນັ້ນຄືວ່າທາງນາງມາລີເພິ່ນກະໄດ້ວ່າອະທິບາຍຈະແຈ້ງ ແລະ ຄົນລາວຕ້ອງຫັນຄິດມາເບິ່ງວ່າ ສິ່ງທີ່ເພິ່ນເວົ້າມາມັນຖືກຕ້ອງ ເພາະວ່າສັນຕິວິທີມື້ໜຶ່ງກະຕ້ອງປ່ຽນແປງ 100 ຫຼື 1000% ປະເທດລາວກະຕ້ອງປ່ຽນແປງຍັງຄ່ຳເນາະ. ເອົາ ຈະເພີ່ມສ່ຳນີ້ແຫຼະ ເອົາ ຂອບໃຈ. ອັນນີ້ຂໍຂອບອົກຂອບໃຈເນາະ ອັນຜູ້ເພິ່ນນີ້ອະທິບາຍເຂົ້າມານີ້ກໍບໍ່ແມ່ນຜູ້ອື່ນຜູ້ໄກ ກໍແມ່ນສະມາຊິກ ແລະ ກໍມີແນວຄິດຍຶດໝັ້ນໜັກແໜ້ນທີ່ສຸດເລີຍ ເໝືອນກັບແກ່ນສານຫຼັກໜຶ່ງຢູ່ໃນສະພາຮ່ວມສາມລາວຊົນເຜົ່ານີ້ ຜູ້ຂ້າກໍກັບເພິ່ນກໍແມ່ນຄຽງບ່າຄຽງໄຫຼ່ກັນນີ້ແຫຼະ ແນວວ່າບໍ່ມີອັນ ເພາະວ່າເພິ່ນກໍໄດ້ເນັ້ນໜັກເຂົ້າມາ ໄດ້ອອກຄຳເຫັນອີກ ແລ້ວກະຊີ້ແຈງເພີ່ມເຕີມກ່ຽວກັບການຄຳໃຫ້ສຳພາດນະ ກະເຫັນໄປໃນທຳນອງດຽວກັນວ່າເປັນການດີທີ່ສຸດ. ຂໍສັນລະເສີນຍາຫຼານມາລີ ພູມມະວົງນະ ເຫັນໄໝ ເພິ່ນໃຫ້ສຳພາດຖືກຕ້ອງທີ່ສຸດແລ້ວ. ເພາະສະນັ້ນແຫຼະ ຄຳຂໍຮ້ອງຂອງສະພາຮ່ວມສາມລາວຊົນເຜົ່ານີ້ ກໍຢາກໃຫ້ຄົນລາວເຮົາ ທາງນອກນີ້ຕ້ອງເລືອກກ່ອນດຽວນີ້. ດຽວນີ້ສະພາບການປັດຈຸບັນ ນັບແຕ່ເດືອນ 10 ຫຼື ເດືອນອົກໂທເບີເປັນຕົ້ນຜ່ານມານີ້ ຂ້ານ້ອຍໄດ້ຕິດຕາມການເຄື່ອນໄຫວຂອງແຕ່ລະກຸ່ມ ຂອງກຸ່ມຕ່າງໆ ການຕໍ່ສູ້ໃນນອກນີ້ ເຂົາເຈົ້າກະມີການປ່ຽນແປງມາຫຼາຍ ກະຂໍສັນລະເສີນ ຄືວ່າ ຄັນຢູ່ໃນເວົ້າຢ່າງໜຶ່ງ ແຕ່ບາງສະຖານີກັບລັກສະນະແບບວ່າເຂົາກຳລັງຕົກຢູ່ໃນສະພາບທີ່ວ່າ ກົບເລືອກນາຍ ເວລານີ້ກົບກຳລັງຈະເລືອກນາຍ ຢາກໃຫ້ເລືອກເອົາ ຄັນກົບເລືອກນາຍ ຢ່າຊິໄປເລືອກເອົານົກກະຊຸມ ໃຫ້ຄິດເບິ່ງເທົ່ານີ້ແຫຼະເນາະ ເປັນແນວໃດກໍດີ ໃຫ້ມັນຄິດຄັກໆນະວ່າ ຫຼືຄັນເຮົາຊິປຽບກັບວ່າປິດສະໜາທຳ ເພິ່ນເວົ້າແຕ່ກ່ອນ ປຽບວ່າແຜ່ນດິນລາວ ປະເທດລາວ ການທີ່ເລີ່ມຈຸດລິເລີ່ມການປ່ຽນແປງໃນລາວເຮົາປັດຈຸບັນນີ້ນະ ທີ່ວ່າມັນເກີດຈາກທີ່ວ່າການກ້າເວົ້າ ກ້າເວົ້າອອກຢູ່ໃນສະພາຂອງນາຍົກ ທອງສິງ ແລະກະ ສສ ຜູ້ໜຶ່ງອີກ ເປັນຜູ້ຍິງ ຜູ້ຂ້າບໍ່ຈື່ຊື່ເພິ່ນ. ອັນນີ້ກໍເພິ່ນກໍເວົ້າອອກຄັກ ທີ່ເພິ່ນເວົ້າໃນສະພານັ້ນ ໄດ້ໄຈ້ແຍກອອກຢ່າງຊັດເຈນວ່າ ສິ່ງໃດທີ່ເປັນການຂັດຂວາງຄວາມຈະເລີນ ຂັດຂວາງຕໍ່ການປ່ຽນແປງ ອັນນີ້ແຫຼະ. ເພາະສະນັ້ນແຫຼະ ຄັນມາເຫັນວ່າ ເມື່ອເວລາມີກອງປະຊຸມຢູ່ນັ້ນ ຢູ່ຟີລິບປິນ ແລະກະຢູ່ຫວຽດນາມປຶບ ແລະກະທ່ານປະທານາທິບໍດີໂດນັລ ທຣຳ ໄດ້ປະກາດນະ ອິນໂດແປຊີຟິກ ແລ້ວຜູ້ນຳຈີນຊັດເຂົ້າມາລາວໂລດ. ອັນນີ້ໝາຍຄວາມວ່າ ເຮົາແນມເຫັນວ່າປິດສະໜາທຳທີ່ບອກວ່າລີງສອງລີງຊິງກັນຂຶ້ນຕົ້ນໄມ້ນະ ບັດຊິໄດ້ແມ່ນວ່າກົກນາໂຖນີ້ໃຫ້ມາ ຂ້ານ້ອຍມາຄິດວ່າ ອັນນີ້ຄັນຂ້ານ້ອຍຕີຄວາມໝາຍຜິດກະຂໍອະໂຫສິກຳເນາະ ແລ້ວກະຜູ້ໃດມີຄວາມເຫັນກະນຳເຂົ້າມາ. ແປວ່າປະເທດລາວເຮົານີ້ເປັນຕົ້ນໄມ້ ຕົ້ນໄມ້ມະນີໂຄດບໍ ຫຼືຕົ້ນໄມ້ຫຍັງກໍແລ້ວແຕ່ ລີງສອງລີງກໍຄືຫວຽດນາມກັບຈີນ ຊິຊິງກັນຢູ່ໃນນັ້ນເວລານີ້. ເຮົາຈຳເປັນທີ່ສຸດ ເຮົາຕ້ອງເລືອກເອົາບັກໂກກນາໂຖ ຊຶ່ງຂ້ານ້ອຍໝາຍເຖິງວ່າບ່ອນຜູ້ຂ້າຢູ່ນີ້ແຫຼະ ສະຫະລັດອາເມລິການີ້ແຫຼະ. ເຮົາເລືອກເອົາໃນນີ້ ເພິ່ນວ່າລີງສອງລີງຊິງກັນຂຶ້ນຕົ້ນໄມ້ ບັດຊິໄດ້ບັກໂກກນາໂຖ ໃຫ້ມັນຂຶ້ນຮ້ອງໂກກໆເທິງປາຍໄມ້ພຸ້ນ. ອັນນີ້ເອົາໂລດ ອັນນີ້ນະ ພວກເຮົາເປັນສ່ວນໜຶ່ງຢູ່ໃນບັນດາອິນໂດແປຊີຟິກນີ້ ມັນກໍໂອເຄແຫຼະ. ອັນນີ້ລາວຈະຕ້ອງເປັນທັອບ ອັນນີ້ນະ ຢູ່ໃນນັ້ນນະ. ອັນນີ້ຂ້ານ້ອຍຈຶ່ງວ່າມາຢືນຕົວຢູ່ໃນສະພາຮ່ວມສາມລາວຊົນເຜົ່າຢ່າງບໍ່ໄດ້ຫວັ່ນໄຫວ ແລະ ຂ້ານ້ອຍຈະບໍ່ໄປໃສ ຢູ່ໃນສະພາຮ່ວມນີ້ ຂ້ານ້ອຍຈະບໍ່ອອກໃຈ ແຕ່ແນ່ນອນຄວາມສຳພັນ ແລະ ຕິດຕໍ່ພົວພັນກັບເພື່ອນມິດ ກັບທຸກໆອົງການຈັດຕັ້ງ ຂ້ານ້ອຍບໍ່ໄດ້ປະຕິເສດ. ຜູ້ໃດແນມເຫັນວ່າ ໂອເຄ ຢາກຕິດຕໍ່ພົວພັນ ຢາກເຂົ້າໃຈກັນ ຢາກເຂົ້າໃຈນະໂຍບາຍຂອງສະພາຮ່ວມສາມລາວຊົນເຜົ່າ ຂ້ານ້ອຍພູມໃຈທີ່ຈະອະທິບາຍໃຫ້. ເລື່ອງທ່ານຈະເຂົ້າໃຈຫຼືບໍ່ເຂົ້າໃຈເປັນເລື່ອງຂອງທ່ານ, ແຕ່ຖ້າວ່າຈະມາຈັບຈອງຂ້າພະເຈົ້ານີ້ອອກໄປຈາກໂຕນີ້ນີ້ ເປັນໄປບໍ່ໄດ້. ຂ້າພະເຈົ້າຍຶດໝັ້ນ. ເຄີຍມີຫຼາຍຄົນແລ້ວຢາກຈັບຈອງຂ້າພະເຈົ້າອອກໄປ, ແຕ່ວ່າຂ້າພະເຈົ້າແນ່ໃຈແລ້ວ ຖ້ານະໂຍບາຍໂຮມລາວທົ່ວໂລກ ທີ່ປະທານໃຫຍ່ ຈັນເພັງ ພັດສະວົງ ເພິ່ນໄດ້ວາງຮາກຖານອອກແລ້ວນີ້ ເຮັດບໍ່ໄດ້, ປ່ຽນແປງເມືອງລາວບໍ່ໄດ້ນີ້ ແມ່ນວ່າໝົດສິ້ນ. ປະຊາດລາວເຮົາກະບໍ່ຕ້ອງເວົ້າອີກເລື່ອງການໂຮມລາວ. ອັນນີ້ຜູ້ຂ້າຍຶດໝັ້ນໃນນະໂຍບາຍໂຮມລາວທົ່ວໂລກອັນນີ້ແຫຼະ ແລ້ວມັນກະສອດຄ່ອງກັບຄວາມເຫັນການໃຫ້ສຳພາດຂອງຍາຫຼານ. ແປວ່າຖືວ່າຍາຫຼານມາລີເພິ່ນເປັນຄົນຫູກວ້າງ ຫູແຈ້ງຕາໃສ. ບໍ່ຮູ້ວ່າເພິ່ນເຄີຍຮູ້ກັບອັນນ່າ ສະພາຮ່ວມສາມລາວຊົນເຜົ່າຫຼືບໍ່ ອາດຈະບໍ່ເຄີຍຮູ້ຈັກເທື່ອ. ເພິ່ນອາດຈະບໍ່ໄດ້ຍິນບໍ່ໄດ້ຟັງກັນ ຂ້ານ້ອຍເວົ້າຈັກເທື່ອຊ້ຳ. ແຕ່ວ່າແນວໃດກໍຕາມ ຫຼືວ່າມັນເປັນການບັນດົນບັນດານ ເພາະວ່າທ່ານປະທານໃຫຍ່ ຈັນເພັງ ພັດສະວົງ ເພິ່ນເຄີຍເວົ້າແລ້ວວ່າ ມັນມີສອງແນວທາງ ຄືແນວທາງວິນຍານຈິງ ແລະ ຊີວິດຈິງໃນການທີ່ໂຮມລາວຄັ້ງສຸດທ້າຍ ສະຕະວັດ 21 ນີ້ ມັນຫາກມີແນວດົນບັນດານມາໃສ່ ອັນນີ້ ມັນມັກມີແນວດົນບັນດານມາໃສ່ໃຫ້ມັນມີການປ່ຽນແປງ. ອັນນີ້ຂໍໃຫ້ທຸກຄົນຫັ້ນໄດ້ພິຈາລະນາ ທີ່ວ່າສະພາຮ່ວມສຳລາວຊົນເຜົ່າເຮົາໄດ້ມາສ່ຳນີ້ແລ້ວ ຮອດນີ້ແລ້ວ ຂຶ້ນເຮືອແລ້ວ ແລະ ຂ້ານ້ອຍເອງຕັດສິນໃຈແລ້ວວ່າ ຈະໃຫ້ໂອກາດໂລກ ຈະໃຫ້ໂອກາດປະຊາຊົນລາວ ຈະໃຫ້ໂອກາດລັດຖະບານລາວ ຈະໃຫ້ໂອກາດພວກເຮົາລາວນອກນີ້ ປະມານອີກບໍ່ດົນດອກ ແຕ່ຂ້ານ້ອຍບໍ່ບອກວ່າມື້ໃດ ວັນໃດ ເດືອນໃດ ປີໃດ ຂ້ານ້ອຍຕ້ອງໄປແນ່ນອນ ຂ້ານ້ອຍຕ້ອງໄປໂຮມລາວ ຜູ້ໃດບໍ່ໄປ ຜູ້ໃດ ແຕ່ວ່າຂ້ານ້ອຍແນ່ໃຈແລ້ວມີຜູ້ໄປນຳ ໃນພວກທີ່ວ່າ ໃນຈຳນວນທີ່ພວກຂ້ານ້ອຍໄດ້ຕັດສິນໃຈເດັດຂາດນຳກັນແລ້ວ ແມ່ນວ່າສາມາດປາດເລືອດສູ່ກັນກິນໄດ້ໄປ ເຖິງປານນັ້ນແຫຼະ. ເພາະວ່າຫຍັງ? ແມ່ນຕາຍກໍຂໍເອົາແຜ່ນດິນລາວຖົມໜ້າ ແມ່ນຂ້ານ້ອຍຕັດສິນໃຈແລ້ວ ຍຸກນີ້ຂ້ານ້ອຍຕ້ອງເຮັດ. ຂ້ານ້ອຍຈະເວົ້າເປັນປິດສະນາທຳວ່າ ຂ້ານ້ອຍຈະຂໍເປັນຜາແດງ ຂີ່ມ້າມະນີກາບໄປເອົານາງໄອ ໃຫ້ໄວກວ່ານາງໄອໃນກ່ອນ ບໍ່ໃຫ້ໜອງຫານລົ້ມອີກຄັ້ງທີສອງ. ອັນນີ້ຂ້ານ້ອຍຂໍເວົ້າເປັນປິດສະນາ. ຖ້າວ່າຂ້ານ້ອຍເວົ້າຂີ້ໂມ້ຂີ້ຄຸຍເກີນໄປ ກໍຂໍອະນຸຍາດບາດຄຳນຳເນາະ ທ່ານຜູ້ມີປັນຍາ ທ່ານຜູ້ເປັນສາດສະດາຈານ. ແຕ່ວ່າຂ້ານ້ອຍບໍ່ແມ່ນຫຍັງ ບໍ່ແມ່ນເປັນສາດສະດາຈານ ບໍ່ແມ່ນເປັນດັອກເຕີ ບໍ່ແມ່ນເປັນນັກການເມືອງ ບໍ່ແມ່ນເປັນນັກການຄ້າ ແຕ່ເດັດຂາດບໍ່ແມ່ນນັກການຕົວະ. ອັນນີ້ຂ້ານ້ອຍເປັນຄົນທີ່ເວົ້າຈິງ ເຮັດຈິງ ທຳຈິງ ແລະ ກໍບໍ່ຢ້ານໃນການເວົ້າຄວາມຈິງ. ອັນນີ້ເວົ້າຢູ່ອາເມລິກາເດ້ ແຕ່ຖ້າໄປເວົ້າຢູ່ບ່ອນພຸ້ນນະ ໃນເວລານີ້ກະຊິລະວັງຕົວເນາະ ແຕ່ບໍ່ແມ່ນຢ້ານ ແຕ່ວ່າເຮົາກະ ຄວາມຕາຍເປັນຂອງທຸກຄົນ ແຕ່ບໍ່ທັນຢາກຕາຍເທື່ອ. ຜູ້ຂ້າຂໍເທີດທູນ ເຄົາລົບ ສັກກາລະບູຊາບຸນຄຸນສິ່ງສັກສິດ ແລະ ທີ່ເອົາຜູ້ຂ້າອອກມາຈາກບ່ອນທີ່ເຂົາເຈົ້າຢາກຂ້າຂ້ານ້ອຍແລ້ວ ໃນປີ 1976 ນີ້ກໍຂໍຍໍມືແລ້ວ. ອັນນີ້ແຫຼະ ຂ້ານ້ອຍໄດ້ເວົ້າມາຮອດບ່ອນນີ້ກໍພໍຫອມປາກຫອມຄໍເນາະ ເພາະວ່າເປັນລາຍການພິເສດຊື່ໆ. ນີ້ ຖ້າບໍ່ມີຜູ້ໃດອອກຄວາມເຫັນເຂົ້າມາ ກໍຂ້ານ້ອຍກໍຊິໄດ້ຂໍລາຈັກ ໃຫ້ເວລາຈັກ 4-5 ນາທີເນາະ. ຖ້າຜູ້ໃດມີຄວາມເຫັນອັນໃດກໍໂທເຂົ້າມາ ເພາະວ່າມັນກໍຈວນເວລາກັບລາຍການຂອງທ່ານປະທານໃຫຍ່ຂອງເຮົາ ຈັນເພັງ ພັດສະວົງ ແລະກໍທາງຍາປ້າເພິ່ນຊິອອກລາຍການສົດຄືກັນ. ເພິ່ນຊິເລີ່ມຕົ້ນຈາກເວລາ 10 ໂມງເນາະ ດຽວນີ້ກໍ 9 ໂມງ. ແຕ່ວ່າຖ້າວ່າມີຜູ້ໃດ 4 ໂມງເຄິ່ງ ແຕ່ວ່າ ແຕ່ແນວໃດກໍຕາມຊັ້ນນະ ເພິ່ນກະ ແຕ່ວ່າເພິ່ນກະໃຫ້ອະນຸຍາດໃຫ້ຜູ້ຂ້າດຳເນີນຕໍ່ໄປໄດ້ນະ. ແຕ່ວ່າຜູ້ໃດມີຄວາມຄິດເຫັນໃດ ຜູ້ໃດໄດ້ຟັງກະໂທເຂົ້າມາອອກຄວາມເຫັນນຳກັນ. ເຫັນພ້ອມບໍ່ ໃນການທີ່ວ່າຍາຫຼານເພິ່ນໃຫ້ສຳພາດ ຕ້ອງໃຫ້ມີການປ່ຽນແປງ ແລະ ພວກເຮົາທຸກຄົນກໍຕ້ອງໃຫ້ມີການໃຫ້ຮູ້ຮັກຮູ້ອະໄພ. ເຮົາກໍຕ້ອງໃຫ້ອະໄພ ເພິ່ນຈະປ່ຽນແປງໃນມື້ນີ້ມື້ອື່ນໂລດກໍເປັນໄປບໍ່ໄດ້ ຕ້ອງໃຫ້ອະໄພເພິ່ນ. ອັນນີ້ຖືກຕ້ອງແລ້ວນະ ອັນນີ້. ແຕ່ວ່າແນວໃດກໍຕາມ ຜູ້ຂ້າກໍຢືນຢັດຢູ່ໃນນະໂຍບາຍຕົວນີ້ ໃນການໂຮມລາວນີ້. ເພາະສະນັ້ນ ມາເສີມຕໍ່ທີ່ວ່າ ການທີ່ວ່າເພິ່ນ ທ່ານເພິ່ນໂທເຂົ້າມາວ່າ ເຮົາຈະເລືອກເອົາອັນໃດ? ເຮົາຈະເລືອກເອົາຜູ້ທີ່ວ່າເອົາໜີ້ມາເພີ່ມໃຫ້ເຮົາບໍ່? ຈິງ ເຂົາອ້າງວ່າມາຊ່ວຍເຫຼືອ, ເຂົາອ້າງວ່າມາພັດທະນາ, ເຂົາອ້າງວ່າມາສ້າງນັ້ນສ້າງນີ້, ເຂົາອ້າງວ່າມາລົງທຶນ, ແຕ່ວ່າການລົງທຶນຂອງເຂົາເຈົ້າມີກຳນົດກົດເກນໃນນາມທີ່ຮູ້ກັນວ່າສຳປະທານ, ແຕ່ວ່າຖ້າແປເລິກໆ ຄິດເລິກກໍຄືວ່າການຂາຍ ຫຼືວ່າເຂົາມາຊື້ ເຂົາເຂົ້າມາຮັບສຳປະທານ ຫຼືວ່າເຂົາເຂົ້າມາຊື້ເອົາແຜ່ນດິນເຮົາ ແລະ ແຜ່ນດິນເປັນຂອງປະຊາຊົນລາວທຸກຄົນ. ແລະ ເປັນຫຍັງຈຶ່ງວ່າຜູ້ມີອຳນາດປົກຄອງຈຶ່ງເອົາໄປຂາຍໄດ້ສ່ວນຕົວແບບນີ້? ມັນບໍ່ຖືກຕ້ອງ. ແລ້ວເຮົາຈະເລືອກເອົາຜູ້ທີ່ວ່າໄປຊ່ວຍເຫຼືອ ຈະໄປຊ່ວຍເຫຼືອເຮົາ ຈະໄປປົດໜີ້ເຮົາບໍ່? ອັນນີ້ຜູ້ຂ້າເວົ້າໄດ້ເຕັມສົບເຕັມປາກວ່າ ສະພາຮ່ວມສາມລາວຊົນເຜົ່າເຮົານີ້ ແມ່ນມີຫຼັກການ ຄືເຮົາໃຫ້ໂລກໂຮມໃຫ້ ກໍຄືສະຫະລັດອາເມລິກາ ແລະ ອົງການສະຫະປະຊາຊາດ ແລະ ສະຫະລັດອາເມລິກາເພິ່ນໄດ້ເລີ່ມລົງມືແລ້ວ ແລະ ເມື່ອໂລກໂຮມໃຫ້ ເມື່ອໂລກເພິ່ນເຫັນວ່າເຮົາສາມັກຄີກັນແລ້ວ ເຮົາເລືອກຂ້າງແລ້ວ ແລະ ເພິ່ນກໍໄປປົດໜີ້ໃຫ້ເຮົາ. ເພາະວ່າຫຍັງ? ອັນນີ້ທ່ານປະທານໃຫຍ່ ທ່ານຈັນເພັງ ພັດສະວົງ ເພິ່ນໄດ້ປະກາດມາແຕ່ຕົ້ນຕັ້ງປາຍ ຄົນຫາກບໍ່ຄິດ ບໍ່ຮູ້ສຶກ ແລະ ບໍ່ພິຈາລະນາ ຫຼືວ່າມີອະຄະຕິຕໍ່ເພິ່ນ ເພິ່ນບອກແລ້ວວ່າເພິ່ນຈະນຳປັດໄຈສີ່ເຂົ້າໄປ. ອັນນີ້ແຫຼະໝາຍຄວາມວ່າໂລກຈະໄປປົດໜີ້ໃຫ້. ບໍ່ກ່ຽວພັນກັບວ່າຈະເປັນຫຍັງ ເໝືອນກັບຍາຫຼານນັ້ນ ມາລີເພິ່ນກໍໄດ້ເວົ້າມາແລ້ວວ່າ ບໍ່ຮູ້ວ່າ ຖ້າວ່າຄົນລາວເນາະ ເມື່ອວ່າທ່ານຈອມເພິ່ນໄດ້ໃຫ້ສຳພາດວ່າ ຄົນລາວນີ້ຄິດແນວໃດຕໍ່ສະພາບການທີ່ວ່າຈີນກໍໄດ້ມາລົງທຶນ ສະຫະລັດອາເມລິກາກໍໄດ້ເຂົ້າໄປພົວພັນນີ້ ຍາຫຼານເພິ່ນກໍໄດ້ໃຫ້ຄວາມເຫັນວ່າຕ້ອງເລືອກຂ້າງ ແຕ່ວ່າຖ້າຈະ ມັນກໍເປັນການຍາກ ຖ້າຈະເລືອກເອົາອາເມລິກາ ທີ່ຈິງກໍຕ້ອງການຈະເລືອກເອົາອາເມລິກາ ແຕ່ວ່າອາເມລິກາຈະໃຫ້ ຈະໃຫ້ 100% ບໍ່? ຄືກະເລື່ອງໄປປົດໜີ້ ຄວາມໝາຍເພິ່ນອາດຈະຢາກເວົ້າໄປແນວນັ້ນ ແຕ່ເພິ່ນບໍ່ໄດ້ເວົ້າດອກນະ ອາດຈະໄປປົດໜີ້. ເພາະສະນັ້ນແຫຼະ ຢູ່ໃນທີ່ນີ້ ສະພາຮ່ວມຊຳລາວຊົນເຜົ່າເວົ້າໄດ້ 100% ໂລດວ່າ ຖ້າເລືອກເອົາອາເມລິກາ ຫຼື ຖ້າເລືອກເອົາແນວທາງການໂຮມລາວທົ່ວໂລກຂອງສະພາຮ່ວມຊຳລາວຊົນເຜົ່ານີ້ ໜີ້ສິນທຸກສິ່ງທຸກຢ່າງຈະຖືກປົດໄປລຽບຮ້ອຍ. ອັນນີ້ຢູ່ໃນນະໂຍບາຍຂອງການປົດແອກປົດປ່ອຍ ອັນນີ້ນະ ອັນນີ້ແຫຼະ ແລ້ວຈັ່ງເຂົ້າໄປ ເຮົາກໍບໍ່ແມ່ນໄປຂົ່ມຂູ່ ບໍ່ແມ່ນໄປຂົ່ມຄໍໃຫ້ປ່ຽນແປງ ອັນນີ້ຖືກແລ້ວ. ນະໂຍບາຍຂອງສະພາຮ່ວມຊຳລາວຊົນເຜົ່າ ຈະບໍ່ໄດ້ໄປຂົ່ມຄໍທ່ານນາຍົກ ຫຼື ທ່ານປະທານປະເທດນັ້ນ ໃຫ້ມີການປ່ຽນແປງ. ທ່ານຈະປ່ຽນຫຼືບໍ່ປ່ຽນກໍສຸດແລ້ວແຕ່ທ່ານ. ມື້ໜຶ່ງແຫຼະ ໂລກເພິ່ນຕັດສິນໃຈໃຫ້ແລ້ວ ສະພາຮ່ວມຊຳລາວຊົນເຜົ່າເຂົ້າໄປແລ້ວ ພວກຜູ້ຂ້າກໍຈະເຂົ້າໄປ ຫຼືເພິ່ນບໍ່ຕັດສິນໃຈ ຄືຂ້ານ້ອຍໄດ້ເວົ້າມາແຫຼະ. ຂ້ານ້ອຍໃຫ້ເວລາເພິ່ນ ຂ້ານ້ອຍໃຫ້ໂອກາດເພິ່ນ ແຕ່ຖ້າວ່າຍັງຊ້າເກີນໄປນີ້ ຂ້ານ້ອຍຈະໄປກ່ອນກັບໝູ່ຄູ່ຄະນະຈຳນວນໜຶ່ງແລ້ວ ບໍ່ບອກວ່າຈຳນວນເທົ່າໃດ ຈະໄປແນ່ນອນ. ລະເລື່ອງທີ່ວ່າ ໂອ້ ຫຼາຍຄົນຈະເຂົ້າໃຈວ່າ ຖືກພວກນາຍລາວຍົວະໄປຂ້າແລ້ວ. ໂອເຄ ຂ້ານ້ອຍຕາຍຢູ່ແຜ່ນດິນລາວ ຂ້ານ້ອຍຍອມຕາຍ ແຕ່ຂ້ານ້ອຍຢາກຝາກຄຳເວົ້າໂຕນີ້ລ່ວງໜ້າໄປຫາຜູ້ນຳແນວລາວສ້າງຊາດວ່າ ຂ້ານ້ອຍເອງເປັນຄົນລາວເດ້ 100% ແລະ ພວກຂ້ານ້ອຍເປັນຄົນລາວທີ່ຢາກຈະໄປຊ່ວຍສ້າງສາພັດທະນາປະເທດຊາດບ້ານເມືອງ, ຢາກຈະໄປຊ່ວຍປົດປ່ອຍປົດແອກປະຊາຊົນລາວທີ່ຖືກອິດທິພົນການເມືອງຕ່າງຊາດ, ຖືກອິດທິພົນການຄ້າຂອງຕ່າງຊາດ, ອິດທິພົນເສດຖະກິດຂອງເພື່ອນບ້ານນະ ທີ່ພວກທ່ານຖືວ່າບ້ານພີ່ເມືອງນ້ອງ ແລະ ເຂົາມີຫາຜັກຊິໜຶ່ງປັນກິນນະ ພວກທ່ານຈະເອົາພວກຂ້ານ້ອຍໄປຂ້າກໍບໍ່ເປັນຫຍັງ ເພາະວ່າການຕາຍນີ້ກໍທຸກຄົນກໍຕ້ອງຕາຍ ແຕ່ວ່າການຕໍ່ສູ້ເພື່ອອິດສະຫຼະພາບຂອງປະຊາຊົນລາວຈະບໍ່ໄດ້ສິ້ນສຸດລົງກັບການຕາຍຂອງຜູ້ຂ້າດອກ. ອັນນີ້ບໍ່ແມ່ນທ້າທາຍ ເໝືອນກັບເຈົ້າອະນຸວົງ ເພິ່ນຮູ້ແລ້ວວ່າຕ້ອງຕາຍ ແຕ່ເພິ່ນຕາຍແລ້ວ ການຕໍ່ສູ້ເພື່ອອິດສະຫຼະພາບຂອງປະຊາຊົນລາວສິ້ນສຸດບໍ່? ບໍ່ໄດ້ສິ້ນສຸດ. ນີ້ແຫຼະ ຈັ່ງວ່າຂໍໃຫ້ທຸກຄົນຫັ້ນໄດ້ຄິດໃນບັ້ນນີ້ແຫຼະ. ຜູ້ຂ້າຢືນຢັດຢ່າງ 100% 1000% ວ່າເອົາຊີວິດເປັນເດີມພັນໃນການບຸກເບີກ ຫຼືວ່າການເວົ້າເພື່ອຢາກຈະໂຮມລາວນີ້. ອັນນີ້ຍັງຈຸດເປົ້າໝາຍຢູ່ໃນການໂຮມລາວທົ່ວໂລກໃນຍຸກນີ້ນະ. ເລື່ອງລະບອບການປົກຄອງປ່ຽນໄປແບບໃດ ເຮົາເວົ້າກັນທີຫຼັງ. ເມື່ອເວລາເຮົາໄດ້ເຂົ້າໄປຢູ່ໃນປະເທດແລ້ວ, ເມື່ອເວລາເຮົາຖືກຕ້ອງປອງດອງກັນແລ້ວ, ລາວນອກລາວໃນບໍ່ມີແລ້ວ, ຄຳວ່າລາວນອກລາວໃນບໍ່ມີ, ຄຳວ່າລາວຊ້າຍລາວຂວາລາວກາງບໍ່ມີແລ້ວ, ມີແຕ່ລາວເທົ່ານັ້ນ. ຫຼືວ່າຢ່າງໜ້ອຍທີ່ສຸດມີແຕ່ລາວສາມລາວຊົນເຜົ່າ ຄືເຜົ່າລາວສູງ ລາວເທິງ ລາວນາ ໄດ້ຮ່ວມກັນແລ້ວ ເຮົາຈະປູພື້ນຖານຈາກຈຸດນັ້ນໄປສູ່ລາວອັນດຽວກັນເທົ່ານັ້ນ ຮາກໄມ້ຮາກດຽວ. ອັນນີ້ແມ່ນນະໂຍບາຍຫຼັກຂອງສະພາຮ່ວມສາມລາວຊົນເຜົ່ານີ້ແຫຼະ. ເພາະສະນັ້ນ ເລື່ອງໃຜຈະໄປຕັ້ງພັກການເມືອງຫຼືຫຍັງ ໃຫ້ເວົ້າກັນທີຫຼັງ. ຫຼັງຈາກວ່າທຸກສິ່ງທຸກຢ່າງມັນລຽບຮ້ອຍແລ້ວ ເໝືອນກັບວ່າທ່ານປະທານໃຫຍ່ ຈັນເພັງ ພັດສະວົງ ເພິ່ນໄດ້ຕັ້ງຫຼັກ ຕັ້ງຮາກຖານໄວ້ແລ້ວຢູ່ສີ່ຂັ້ນ ຄື change, reform ເພິ່ນວ່າ massive clean up and reset. ສີ່ຢ່າງນີ້ແມ່ນຮາກຖານທີ່ວ່າຈະຕ້ອງປະຕິບັດໄປແນ່ນອນ ອັນນີ້ຮະ ເພື່ອໃຫ້ທຸກຄົນໄດ້ເຂົ້າໃຈຄືແບບນີ້. ແນວໃດກໍຕາມເນາະ ແຕ່ວ່າຜູ້ຂ້າກໍມີຄວາມດີໃຈຫຼາຍທີ່ໄດ້ຄລິບຕົວນີ້ມາເປີດ ແລ້ວກໍຂ້ານ້ອຍ ຜູ້ຂ້າຈະຕ້ອງຕິດຕໍ່ໄປຫາຍາຫຼານມາລີ ພູມມະວົງນີ້ແນ່ນອນ ແຕ່ວ່າບໍ່ຮູ້ວ່າເພິ່ນຢູ່ລາວບໍ່ ຫຼືວ່າຢູ່ຊາກຣາເມນໂຕປັດຈຸບັນນີ້ ແຕ່ເພິ່ນ ການສຳພາດຂອງເພິ່ນວ່າຢູ່ຊາກຣາເມນໂຕບາງເທື່ອ ເພາະວ່າຈາກເຟຣສໂນໄປຊາກຣາເມນໂຕມີພຽງແຕ່ວ່າ 2 ຊົ່ວໂມງເຄິ່ງ ບໍ່ມີບັນຫາດອກ ແຕ່ວ່າຂ້ານ້ອຍຈະຕ້ອງຫາວິທີທາງຕິດຕໍ່ ຢາກໂອ້ລົມກັບເພິ່ນເປັນການທັດສະນະສ່ວນຕົວ. ແນວໃດກໍຈະຕ້ອງໄດ້ພົບເພິ່ນ. ຂ້ານ້ອຍຕ້ອງການ ແລະ ຢາກພົບກັບຄົນທີ່ມີແນວຄິດຊາດນິຍົມມາແຕ່ດົນແລ້ວນະ ເພາະວ່າເລື່ອງຊາດບ້ານເມືອງຂອງເຮົານີ້ ມັນຈະຕ້ອງມີແນວຄິດຊາດນິຍົມປະກອບນຳດ້ວຍ. ຄຳວ່າຊາດນິຍົມບໍ່ໄດ້ໝາຍຄວາມວ່າເຮົາຊິເອົາເປັນຊາດນິຍົມແບບຟາຊິດຮິດເລີ ແຕ່ວ່າຊາດນິຍົມຂອງເຮົາແມ່ນຊາດນິຍົມໂດຍບໍ່ຈຳແນກເຊື້ອຊາດ ເປັນຈັ່ງຊັ້ນ ແມ່ນຊາດນິຍົມເພື່ອໃຫ້ຍົກສູງຖານະຄວາມເປັນລາວນັ້ນຫຼາຍກວ່າ. ອັນນີ້ແຫຼະເດັ່ນຊັດທີ່ສຸດ ຄືຍາຫຼານເພິ່ນກໍ ເຖິງວ່າໃຜຊິມາສຳພາດກໍຕາມ ເພາະວ່າເພິ່ນຂໍໃຫ້ຄວາມສຳພາດເປັນພາສາລາວ ຫຼືນອກຈາກພາສາລາວກໍເປັນພາສາອັງກິດ ຖືກຕ້ອງແລ້ວນະ. ແນວໃດກໍຕາມ ເພິ່ນບໍ່ຍອມໃຫ້ຊາດອື່ນມາດູຖູກພາສາລາວເຮົາ ອັນນີ້ຂໍຍົກສູງເດີ ເທີດທູນບູຊາ ເຄົາລົບນັບຖືຍາຫຼານຕົວນີ້ນະ. ອັນໃດກໍຕາມເນາະ ຄັນບໍ່ມີໃຜໂທເຂົ້າມາ ຂ້ານ້ອຍກໍຮູ້ສຶກວ່າ ເພາະວ່າຊິໄດ້ມີທຸລະໄປເລັກນ້ອຍແດ່ ແລ້ວກໍໃຫ້ຍາປ້າຍາລຸງເພິ່ນໄດ້ຕຽມຕົວໄດ້ມາຈັດລາຍການຕໍ່ເນາະ. ໂອເຄ ຂ້ານ້ອຍຂໍຂອບອົກຂອບໃຈ ໃນມື້ນີ້ກໍຂໍລາກ່ອນ ສະບາຍດີ. ດີເນາະ.